SSB DIG སྐུ་ཞབས་ཚེ་རིང་རྡོ་རྗེ་མཆོག་ལ་རེ་བ་ཞུས་ཏེ་དེ་ནས་ཁོང་ངི་ང་ཏང་བརྗོད་གཞི་བོ་མདང་དེ་རིང་དུས་ཚོད་ལ་དེ་ནས་སངས་རྒྱས་སི་གསུང་བོ་ཙམ་ཞིག་ཁག་ཅན་ཡིན་མིན་དེའི་སྐོར་ལ་ནས་སྐུ་ཞབས་དཔལ་ཚེ་རིང་རྡོ་རྗེ་མཆོག་ག་ཨེ་ནི་སྐར་མ་25འི་རིང་གསུང་བཤད་དང་སྐར་མ་15འི་རིང་ཨེ་ནི་ང་ཏང་དྲི་བ་ཀུན་ལ་ལན་མཛད་ཅེས་ལ་ཨེ་ནི་རེ་བ་ཞུ་ཡིན། ཨེ་ནི་ད་སྐུ་ཞབས་ལས་ཆ་མཚོན་ན་ནི་ང་ཏང་སྤྱི་ཚོགས་དྲ་རྒྱའི་ཐོག་ནས་མ་མི་མང་ལ་ད་ཅི་ས་ཐོག་ནས་ཞབས་ཏོག་ཨེ་ནི་མ་གཙོ་བོ་ནང་སེམས་མི་ཞི་བདེ་བདེ་སྐྱིད་ཡོང་ཅེས་སི་ཐོག་ཨེ་ནི་ཁོ་རང་ང་ཏང་གཞུང་ལས་པ་ཅིག་སྐྱོད་དེ་ང་ཏང་ཨ་སམ་ཡིན་འགྲོ་ཡ་ཨ་རུ་ན་ཅལ་ཡིན་འགྲོ་ཡ་ང་ཏང་དག་ས་ཧི་མ་ཅལ་ཕྱོགས་ལ་ཡིན་འགྲོ་གང་སོང་བ་ག་རུ་བཞུགས་ན་བདེན་པ་མ་ནི་སྤྱི་ཚོགས་སི་འགན་ཁུར་བསྣམས་ཏེ་མ་ནི་ང་ཏང་ད་ཅི་ཏང་ད་ང་ཏང་ལ་དྭགས་པ་ཟེར་ང་ཏང་ལ་དྭགས་པ་མ་ནི་བསམ་པ་འཁོར་ཆ་ཞིག་ཁོང་མ་ནི་དེ་ན་ས་ག་རུ་ཁོ་རང་ནི་ང་ཏང་ཕྱག་ལས་ལ་སྐྱོད་དེ་ན་ཡང་ན་ད་ཌིའུ་ཊི་སྐྱོད་དེ་ན་དེ་ན་ས་གོ་ནི་ག་མི་མང་ལ་ཨི་ཙམ་ངོ་སྤྲོད་མཛད་དེ་དག་ས་མི་མང་མང་པོས་བདེན་པ་ད་ཅི་གཞུང་གི་དཔོན་པོ་ཟེར་ནོག་དེ་ཡིན་ནའང་ད་ཨི་ཙམ་སེམས་མི་ཐོག་ནས་ཨི་ཙམ་ཞི་བདེ་བསྐྲུན་ཏེ་མ་ནི་ཧ་ལ་ཤེས་སྐྱོད་དེ་དེ་ནོག་སྐྱོད་པ་ཡོད་ང་ཏང་ལ་དྭགས་སི་མ་ནི་ཡང་སྤོབས་པ་ངོམ་ཆ་ཞིག་མ་ནི་ཕྱིའི་ཡུལ་ལུང་ནང་ཨི་ཙམ་སྐྱོད་དེ་ཅེས་པ་ཧ་ལ་ཤེས་ཟེར་ནོག་སྐྱོད་པ་དེ་རིང་དམིགས་བསལ་དུ་ཨ་ནི་ང་ཏང་སྐུ་ཞབས་མཆོག་ག་ཡི་ག་གདན་འདྲེན་ཞུས་ཏེ་ཨ་ནི་སྐུ་ཞབས་ལས་གསུང་བཤད་དུ་དབུ་འཛུགས་ཞུ་ཅེས་ལ་ཞུ་ཇུ་ལེ། སའུནཌ་བོ་བན་འདུག་ལེ། ཉེ་རང་སའུནཌ་བོ་བན་མཛད། མན་མན་ཨ་ཟུག་ག་ནས་ལེབ་ཊོབ་པེ་ག་ནས་བན་འདུག་ལེབ་ཊོབ་པེ་ག་ནས། སའུནཌ་ཡ་ཟུག་ཨོ་ཡ། ཧ་ལོ། ཨོ་ཡ་ཡ་ག་སི། ཇུ་ལེ་ལྷན་རྒྱས་ལ། ཡ་བཀྲ་ཤིས་བདེ་ལེགས་ཇུ་ལེ། ཇུ་ལེ། ཀ་ས་ཐུགས་རྗེ་ཆེ། དང་པོ་ད་ང་འི་སེམས་བསྐྱེད་ཚོགས་པའི་ཚོགས་སྤྱི་རྒན་ཚུལ་ཁྲིམས་རྒྱ་མཚོ་ལེ། ཡང་བ་ཀི་ཚང་མ་ཤེས་ཚར་བའི་ལ་ཆེ་ཚེ་དབང་ལེ་བཞུགས་འདུག་ལ་ཆེ་ཚེ་དབང་ལེ། ཡང་ཡིན་ན་སུ་ཕྱག་ལས་མཛད་མཁན་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ། དེ་ནས་ཡིན་ན་རིན་པོ་ཆེ་ལྷ་རྒྱལ་དང་དེ་ནས་དགེ་བཤེས་དང་ད་མ་ན་ཌོག་ཊར་བློ་བཟང་ཚེ་དབང་ནང་འཇམ་དབྱངས་རྒྱལ་མཚན་ནང་ཟུག་མཁས་པ་མཁས་པ་མང་པོའི་ཁྲོད་ང་ཙོགས་ཤིག་མི་གི་འདི་ན་ཡོད་ཟེར་ཅས་པོ་ད་མ་ན་མ་དཀག་སེ་ཡིན་ན་བསམ་མེད་ལག་མ་ན་ནི། དེ་ནང་དེ་ནས་སྐོ་ལར་མོ་ལ་ད་སྐོ་ལར་DIG ཚེ་རིང་རྡོ་རྗེ་ང་སྐོ་ལར་ཡིན་ད་ནང་ན་ང་ནི་སེམས་ཐག་འདི་ཅང་ཁོ་རང་མ་ཤེས་མཁན་ང་སྐོ་ལར་མེན། བཀའ་དྲིན་ཆེ། ཡིན་ནའང་ད་ང་ནང་པའི་འདི་སེམས་བསྐྱེད་ཚོགས་པ་ནང་ལ་སྔར་ལ་ཀ་བི་ཀ་བི་རེ་འབྲེལ་ཡོད། དེ་ནས་ཁོང་ཞལ་ཏ་མོལ་པ་སང་ལ་ང་ཅང་ཆོས་བཏང་ཆ་ནང་འདི་ཟུག་གི་ནང་སེ་མི་ན་རི་ནང་ཁྱེད་ནང་ད་ཤེས་མཁན་གཞན་མ་བཏང་ཆ་སེ་མི་ན་ཅང་ནུས་པའང་མེད་ཤེས་རྒྱའང་མེད། ཡིན་ནའང་རང་གི་མི་ཚེ་ཉམས་མྱོང་བརྒྱུད་དེ་དང་དེ་ནས་སྤྱི་ཚོགས་སི་ནང་དེ་ནང་དེ་ནས་ང་ཏི་ཧི་མ་ལ་ཡ་རི་རྒྱུད་ནི་ནང་ང་ཏི་ནང་པའི་སྤྱི་ཚོགས་ཀུན་ནི་ནང་ང་རྒྱ་གར་མང་པོའི་ཀ་སླེབས། རྒྱ་གར་གཞུང་གི་བཀའ་དྲིན་ལ་ཡིན་ན་ལས་སྣེ་ག་ཡོད་པ། ནས་ན་ས་མ་མང་པོའི་ཀ་སླེབས། དེ་ནས་མི་མང་པོའི་ནང་ཐུག་གནས་ལུགས་མ་མང་པོའི་ནང་སོང་། དེ་ནས་དེ་ནང་བཞིན་གྱི་ཁེ་ནང་མང་ཉུང་ཅིག་ང་རང་ཨེག་སི་པི་རི་ཡན་སི་ནང་ང་རང་དེ་ཟུག་ཞིག་མིན་ནས་ཅང་ང་ཡང་ཕ་གི་ཆོས་སུ་ལ་ཅང་ཡོད་རྒྱུ་མེད། ད་ཡིན་ན་དག་ས་ང་ཁེ་ནང་ཡི་ཡ་ལུག་པོ་ཊོ་པིག་པོ་ཁེ་ནང་དང་དེ་ནི་དུས་སི་ནང་ཁེ་ནང་པ་སངས་རྒྱས་ཆོས་པོ་ཁེ་ནང་ཙམ་ཞིག་ཁག་ཅན་ཡིན་ནོག་མོལ་མཁན་འདི། Relevance of Buddhism in 21st Century ཟེར་མཁན་ཙོགས་ཤིག་ཡོད་སྟངས་ན། དེ་འོ་ང་ཊོ་པིག་པོ་ས་རེ་འདུག་དག་ས་ཡིན་ན་ཌོག་ཊར་བློ་བཟང་ཚེ་དབང་སྐུ་མདུན་ནི་སེ་ཀུ་ལར་ཨི་ཐིགས་སི་ཀ་མ་མང་པོ་ན་མ་བདེ་མོ་ལ་ད་དག་པ་ན་དེ་ནས་དྲི་བ་དྲིས་ལན་ནང་མ་མང་པོ་སོང་། དེ་པ་སང་ན་དེ་ནས་ཡིན་ན་སེ་ཀུ་ལར་ཨི་ཐིགས་པོ་ཁོ་རང་བཞག་སེ་ཁེ་ན་ང་ཏང་21st སེན་ཅུ་རི་ནང་བུ་དྷི་ཛམ་ཁེ་ན་རེ་ལེ་ཝེན་གྱུར་ཡིན་བ་དེ། རང་བཞིན་ནི་ཁེ་ན་ནང་པའི་ལྟ་བ་ཚང་མ་ནང་པ་སངས་རྒྱས་སི་ཅི་ཆོས་གསུང་མཁན་པོ་གང་མ་ཡུལ་ལ་ཅང་རི་ལི་ཇན་གྱི་ཁེ་ན་མིང་མ་བཏགས་ཀ་ཊེག་མ་བཏགས་ཀ་སྔ་མ་མ་བཏགས་ཀ་རྣམ་རྟོག་མ་བཏགས་ཀ་ཡིན་ན་ཟུ་བ་ང་ཏང་ལྟ་ན་ང་ཏང་དོ་སྣང་ཙམ་ན། མང་ཐད་པོ་ཁེ་ན་སངས་རྒྱས་གསུང་མཁན་ནི་ཆོས་པོ་ལ་ཁེ་ན་མ་ར་འདུ་ཆོས་ལུགས་ཤིག་སི་པེ་སི་ཕི་ཀ་ལི་བུ་དིས་ཟེར་ཁོ་རང་ཅི་ཅི་ཡང་མེད་ན་ཐུགས་དམ་ཚར་ན་སུས་ཨི་བོ་པྲེག་ཊིས་ཅོ་ནང་ད་སུས་ཨི་ཀ་ན་ལག་ལེན་མཛད་དེ་སུ་ཚང་མ་ཚང་ རང་རང་དགོས་མཁན་ནི་ཁེ་ནང་སེམས་སི་ཐོག་ན་ཡིན་འགྲོ་ལུས་སི་ཐོག་ན་ཡིན་འགྲོ་ཅི་ཚང་མའི་ཐོག་ན་བདེ་བ་ཐོབ་ཅེས། སྡུག་བསྔལ་མེད་མཁན་ཆ་ཅེས་སི་ཁེ་ནང་སངས་རྒྱས་སི་གསུང་པོ་ཁོ་རང་སེ་ཀུ་ལར་ཅིག་ཡིན་ཐིག་འདུག་ག་ལེ། མ་ན་རང་བཞིན་ནི་ལྟ་ཟེར་ཆུང་། བདེན་པ་བཞི་སྡུག་བསྔལ་བདེན་པ་ཟེར་ན་སྡུག་བསྔལ་མེད་མཁན་ཅིག་སུའང་ཡོད་མེད་ཀྱག། ཁོས་ན་མ་ན་སེ་ཀུ་ལར་མེན་ཆ་ཅིག་ཆང་རག་མེད། ཀུན་འབྱུང་བདེན་པ་ཟེར་ན་སྡུག་བསྔལ་ག་ནས་ཡོང་འདུག་ཟེར་ན་ཁོ་སའིན་ཊི་ཕིག་ཡིན། དེ་ན་ཅང་སེ་ཀུ་ལར་ཨན་སེ་ཀུ་ལར་ཟེར་ཆ་ཞིག་མ་ན་ངོ་ཡོད་ཡོད་མེད་ཀྱག། འགོག་པའི་བདེན་པ་འདུག། ཁྱེད་ཅག་ཚང་མ་སྡུག་བསྔལ་ཡོད་དང་དེ་སྡུག་བསྔལ་པོ་ཁྱེད་ན་སེལ་ཆ་དེ་ཐབས་འདུག་པ་དེ་ཐབས་པོ་སའིན་ཊི་ཕིག་ཡིན། དེ་ན་དད་པ་ཆོས་ཅན་མི་ཆོས་ཅན་སེ་ཀུ་ལར་ཨན་སེ་ཀུ་ལར་ཡིན་མ་ན་གུན་ཇ་ཡིན་མ་ན་མི་ཡོད་མེད་མཁན་ཅིག། དེ་ནས་འགོག་པའི་བདེན་པའི་ནང་འཕགས་པའི་ཡན་ལག་བརྒྱད་གསུངས་ན་རེ་ནང་རེ་རེ་ཡ་གཟིགས་ན་དེ་ན་ཅང་མ་རི་ལི་ཇན་ནི་ཊེག་མ་ན་མ་བཏང་ཁེ་ནང་སུ་ཡི་ཀ་ཁེ་ནང་ཐོས་པ་ཆོས་སེ་བསམ་པ་བཏང་སེ་སྒོམ་པ་ཆོས་སེ་ལག་ལེན་ནི་ན་ཁྱོང་ན་ག་ཆོས་ལུགས་ཤིག་མ་ན་དེ་མཁན་ཅིག་ཡིན་ནང་དེ་མི་ལ་ཁེ་ནང་ཕན་ཐོགས་ཤ་ནི་ཡིན་ན་གནོད་སྐྱལ་ཤ་ཅིག་ན་ཡང་རྙོག་དྲ་ཡོང་ཤ་ཅིག་ནང་ཡང་འཛིང་མོ་ཆ་ཆ་ཅིག་ནང་འཛིང་མོ་ཁོ་ལྟ་བ་ན་རང་བཞིན་ནི་འདུག་མི་འདུག་ད། དེ་ང་རང་བཞིན་ལྟ་སེ་ཁྱོང་ན་ང་ད་མ་ན་ད་ང་དང་ད་མ་ན་མགོ་ནག་པ་ཅང་མ་ཤེས་མཁན་ཅིག་འདི་ཚོ་ཧེ་སབ་ཅང་ད་དེ་བསམ་པ་བཏང་ན་སངས་རྒྱས་སི་གསུང་པོ་ཁོ་རང་རང་བཞིན་ནི་ཁེ་ནང་སེ་ཀུ་ལར་འདུག་བསམ་ན་ང་དང་པོ་ད་དེའོ་བསམ་ན་ང་འདི། གཉིས་པ་ཁེ་ནང་ད་ང་དང་པོ་དཔེར་ན་མ་ན་སྐྱབས་འགྲོ་སེམས་བསྐྱེད་པོ་ཤོག་ཤེས་ལྟ་ན། ང་ཁེ་ནང་མཐར་ཐུག་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཤིག་ཟེར་མཁན་ནི་ཊར་གེཊ་པོ་དག་ས་ཌོག་ཊར་བློ་བཟང་ཚེ་དབང་སྐུ་ངོས་ངོ་ལ་སུ་ཁེ་ནང་ངར་ཇན་ནད་ལ་སྐྱེ་ཤིག། སུ་ཁེ་ནང་ཧེ་ཝན་ནི་ཀིང་ཌམ་ཨོཕ་གོཌ་ལ་སྐྱེ་ཤིག། སུ་ཁེ་ནང་ངར་བདེ་བ་ཅན་ལ་སྐྱེ་ཤིག། འོ་ཨ་ལ་ཁོ་ཐག་ད་ཡིན། དེ་ཆ་ཆ་སི་ནང་ང་ཏི་ནང་པ་སངས་རྒྱས་སི་ལྟ་བའི་ནང་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་པ་སང་ན་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་དུ་ང་སངས་རྒྱས་ཐོབ་ཤིག་ཟེར་པ་སང་ན། ཧིན་དུ་མུས་ལིམ་སིག་ཨེ་སའི་ཇིའུས་པར་སི་མ་ན་ཁོའི་ས་བ་ལུས་མ་ལུས་མ་ན་ལེ། མ་ན་ང་ཏི་མིའི་ཆོས་ལུགས་སི་ད་ས་བ་ལུས་མ་ལུས་པ། སེན་ཊེན་བིང་ཙམ་གྱི་དབུགས་ཡོད་མཁན་དབུགས་རྟེན་ཡོད་མཁན་ལོ་གང་མ་ཡིན་ཁེ་ན་དོན་དག་ཅི་ང་སངས་རྒྱས་ཤིག་ཟེར་པ་ཅོ་སང་སེ་ཀུ་ལར་ཅིག་ཅིག་དགོས་ཤག། ཡང་དོ་ལ་མ་ན་ཅང་སྔ་མ་ནམ་ཅོག་ཅང་མ་བཏགས་ན་སེ་ཀུ་ལར་རག་པ་རང་བཞིན་ནི། དེ་ཀ་དེ་འོང་ལ་ཤོད་ན། དེ་ནས་ད་སེམས་ཅན་ཐམས་ཅད་བདེ་བ་དང་གི་སེམས་ཅན་ཐམས་ཅད་དེ་ཐམས་ཅད་དེ་ན་ཁེ་ནང་ཧིན་དུའང་ཡོང་མུ་སུལ་མཱན་ཡང་ཡོང་སིག་ཡང་ཡོང་ཨེ་སའི་ཡང་ཡོང་ཚང་མ་ཡོང་ས་སེམས་ཅན་ཐམས་ཅད་མི་ཡང་མེད་ན་སེམས་ཅན་ཐམས་ཅད་ཟེར་པ་སང་ན་དེ་བ་ཚང་མ་རང་བཞིན་ནི་སེ་ཀུ་ལར། དེ་ཚང་མ་བདེ་བ་དང་ལྡན་པར་གྱུར་ཅིག། སྡུག་བསྔལ་དང་སྡུག་བསྔལ་དེ་ཚང་མ་མེད་མཁན་སོང་ཞིག། སྡུག་བསྔལ་ནི་དེ་བདེ་བ་དང་མི་འབྲལ་བར་གྱུར་ཅིག། ཉེ་རིང་བཏང་སྙོམས་ནི་དང་འབྲལ་བར་གྱུར་ཅིག། མ་དེ་ཚང་མ་ཨི་ཀོ་ནོ་མི་ཊི་ནང་བཞུགས་ཅིག་ཟེར་པ་ཅིག། དག་ས་ཅག་ཀརལ་མརཀ་སི་ཐེ་འོ་རི་ཡང་ཡང་དེ་སོ་ཤ་ལི་ཛམ་གི་ཐེ་འོ་རི་ཡང་དེ་ནས་ཀ་བཏང་སྙོམས་སི་ཕྱ་ཟེར་སྐྱག་པ་ཀརལ་མརཀ་སི་སོ་ཤ་ལི་ཛམ་དེ་དེ་ཡང་དེ་ཀ་ཚང་སེ་ནང་། སྐྱོད་པ་སང་ན་སངས་རྒྱས་སི་ཆོས་པོ་རང་བཞིན་ནི་ཁེ་ནང་སེ་ཀུ་ལར་ཡིན་མཁན་བོ་པ་སེ། པ་སང་མང་ཆེ་ཁེ་ནང་དག་ས་ང་དང་21st སེན་ཅུ་རི་ནང་དག་ས་དེ་དུས་རབས་དང་ཡོང་ཆ་ཆ་ནི་དུས་རབས་ཚང་མའི་ཕི་ཡ་སངས་རྒྱས་སི་ཆོས་པོ་མ་ཁག་ཅན་མ་ཁེ་ནང་རེ་ལེ་ཝན་ཡིན་ནོག་བསམ་ཆ་ང་དང་ཁེ་ནང་ཅིག་དོ་རེ། གཉིས་པ་ད་དང་དེ་རིང་དུས་ད་དག་ས་རྒན་བློ་བཟང་ཚེ་དབང་ཚང་མ་ལ་ད་སའེན་སི་ནང་ཊེག་ནོ་ལོ་ཇི་དུས་ཡིན་ནོག་པ་ཚན་རིག་སི། ཨི་ཚན་རིག་སི་དུས་པོ་ཁེ་ནང་ད་ཆོས་ལུགས་ཚང་མ་ལ་སའེན་སི་པོ་ཁེ་ནང་མ་འཇིགས་སེ་ཐྲེ་ཊ་ཅིག་མ་ན། ཨོ་ཧོ་འདི་སའེན་སི་པོ་ཡོང་སེ་ནང་ངས་འདི་ཆོས་ཚང་མ་ལ་ཤིག་སང་ཆ་ཟིག་བསམ་སེ་མ་ན། སའེན་སི་ནང་ཤོར་ཆ་ཡིབ་ཆ་ནང་སའེན་སི་ཐག་རིང་ལ་རི་ལེ་བཏང་སེ་བོ་ཆ་སི། ཆོས་ལུགས་མང་ཆེ་དེ་པྲོབ་ལེམ་པོ་སོང་སེ་འདུག་ག་ལེ། དེ་ཀི་ང་ཏི་ནང་པའི་ཆོས་པོ་ཁེ་ནང་གོ་མ་སངས་རྒྱས་སི་དང་པོ་ཁོ་རང་པོ་ཁེ་ནང་ངའི་ཆོས་པོ་ཁྱེད་ཅག་ར་ཉོན་ཅིག་མྱོང་ཞིག་ཊེསྚ་ཅོས། ཨེ་ན་ལི་སིས་ཅོས། ཀོན་ཊེམ་པ་ལེཊ་ཅོས། བསམ་པ་གཏོང་། ཀོ་མོན་སེན་སི་ནང་མཉམ་པོ་ལྟོས། ལོ་ཇིག་ནང་མཉམ་པོ་ལྟོས། དེ་ཐིག་ན་ནས་ཁྱེད་རང་བདེ་པོ་ཚོར་ན་ཁྱེད་རང་ཅོས་ཡོད། མ་ཅོས་ན་ཁོའི་ཕངས་སོང་མོ་རྒྱབ་པ། སའེན་སི་པོ་ཁོ་རང་དག་ས་ཁེ་ནང་སའེན་སི་ཕན་ཌ་མེན་ཊལ་ཁེ་ནང་སའེན་སི་འགྲུལ་སྟངས་བསམ་པ་བཏང་སྟངས་ནང་ངོ་མ་ག་ཟུག་སའེན་སི་ཁེ་ནང་ཅི་གཏོང་ཅིག་པྲོ་ཇེཀྚ་ཅིག་འགྲུལ་ལེ། དེ་ནང་ཁེ་ནང་ཐོས་པ་བསམ་པ་སྒོམ་པ་གསུམ་ཀ་ཡོད་དེ། དེ་ནས་དེ་བོ་ལ་ཁེ་ནང་ཨེགས་པེ་རི་མེན་ཊལ་ཁེ་ནང་བརྟག་དཔྱད་ཏན་ཏན་ཅོས་སེ། དེ་ནས་དེ་ཧ་པོ་ཐེ་སིས་ཟེར་ནོག། ད་འདི་ཚག་པ་འདི་ཟུག་ཞིག་ཡིན་ཐིག་འདུག། འདི་ཟུག་ཞིག་ཡིན་ཐིག་འདུག། དེ་ཀ་བརྟག་དཔྱད་ཏན་ཏན་སོང་སེ་ཐིག་ན་དེ་ནས་དེ་བོ་སའེན་སི་གྱུར་ར་ནོག་པ་ལེ། ཨི་ཐེ་ལོ་ཨོཕ་ཐར་མོ་ཌའི་ན་མིག་ལོ་ཨོཕ་ཐརཌ་ལོ་ཨོཕ་མོ་ཤན་ཕ་ལ་ན་མོ་ཤན་ཨེ་ལ་ཨེ་ལ་འོ་ལ། འོ་དེ་ན་ཙོགས་ལ་སངས་རྒྱས་ཤིག་ན་ཁེ་ནང་སྤོབས་པ་ལ་གཟིགས་སང་ཀོན་ཕི་ཌེན་སི་པོ་ལ་གཟིགས་སང་སངས་རྒྱས་ཨེས་ཨེ་ཊི་ཅར། ངའི་ཆོས་པོ་ལ་ཁྱེད་ཅག་ཚང་མ་ལྟ་སེ་མེད་ནས་ཁེ་ནང་ལྟ་སེ་ངང་ན་མ་ཅོ་མོལ་པ་སང་ན་སངས་རྒྱས་སི་ཨི་གསུང་སྟངས་ནང་སངས་རྒྱས་སི་ཁེ་ནང་ཆོས་པོ་ཁེ་ནང་འཇིག་རྟེན་ལ་ཁྱོང་སྟངས་པོ་ཁོ་རང་སའེན་ཊི་ཕིག་བེ་སིས་ཤིག་གི་ཁོང་སོང་བ་ལེ། ཡོད་པ་ནང་པ་སངས་རྒྱས་སི་ཆོས་པོ་ཁེ་ན་སངས་རྒྱས་ནང་ཤོར་མ་ཤོར་ར། སངས་རྒྱས་ནང་མཉམ་པོ་ཀོན་ཊེམ་པ་རེ་ཅོ་ཅ་གཅིག་པོ་ན་གཅིག་པོ་ལ་རྒྱབ་སྐྱོར་ལ་འགྲུལ་ཁ་བའི་ཆོས་ཤིག་ཡིན་པ། ཡོད་པ་སང་ན་དེ་ཕིའ་ཁེ་ན་ནང་པ་སངས་རྒྱས་སི་ཆོས་པོ་ཁེ་ན་མ་རེ་ལི་ཝེན་ཊ་ཡིན་ཅིག་འདུག་ག་ལེ། དེ་གསུམ་པ་ཁེ་ན་ད་སངས་རྒྱས་ཁོ་རི་དེ་མཛད་པ་རྣམས་དེ་ཚང་མ་ལྟ་ན། སངས་རྒྱས་ལ་ཁེ་ན་མི་ཡ་དད་པ་ཅི་མི་ཆ་སངས་རྒྱས་ལ་རེ། སངས་རྒྱས་སི་གསུང་། ང་ཁེ་ན་དཀོན་མཆོག་མེན། ང་དཀོན་མཆོག་ཟེར་མཁན་ནི་ལོན་ཆུང་མཁན་མེན་ཁེ་ཆ་ན། ཨ་ལེ། ང་ཁེ་ན་ཁེ་ཅང་ཙོགས་ན་མི་ཡ་སྐྱེས་སེན། མི་ཡ་སྐྱེས་སེན་མི་ཨེ་ཕར་ཊི་ཀ་མི་ཀོ་ཤིས་སི་ཀ་མི་སྟོན་དུ་སི་ཀ་ཁེ་ན་འཁོར་བ་ངེས་འབྱུང་སྐྱེས་སེ་ཐང་སེ་ལམ་ཙ་ལེ་ང་རང་ང་ཐོབ། ཡུ་ཁེ་ན་ང་རང་ཙལ་མཁན་ནི་ལམ་མིན། འོ་འདི་ལམ་པོ་ཁེ་ན་ང་ད་འདི་ལམ་འདི་ཀ་རུལ་ཡོང་སེ་ང་ཡོ་ཐོབ། ཡུ་ལ་ཁེ་ན་ངོ་མ་ཐོབ་པ་སངས་རྒྱས་པ་ཟེར་ནོག་སངས་རྒྱས་གོ་འཕང་ཟེར་ནོག་ལེ་ཀིན་འདུ་ང་ཅིག་ཅིག་ཕི་ཡ་མེན་ནོག་ཁྱེད་ཅག་ཚང་མའི་ནང་དེ་ནུས་པ་ཡོད་ཀྱག་ཁྱེད་ཅག་ཚང་མའི་ནང་སངས་རྒྱས་སི་ས་བོན་ཡོད་ཀྱག་དེ་ཕི་ཡ་ཁྱེད་ཅག་ཁེ་ན་ཞག་ཅིག་ན་ཞག་ཅིག་ཁེ་ན་སངས་རྒྱས་འགྱུར་ར་ནོག་ང་ནང་ཚོགས་འགྱུར་ར་ནོག་ཡ་ཟེར་ངའི་ནང་ཅི་ཡོད་ཀ་ནོག་ང་མ་ཁྱེད་ཅག་ནང་ཡོད་ནོག་ཟེར་པ། མ་ཧྲན་ཏེ་ཨེམ་པ་ཝར་མེན་ཊ་ཡིན་ནོག་ག་ལེ། ཧིའུ་མན་ཨེམ་པ་ཝར་མེན་ཊ། མི་ཨིན་ཌི་བི་ཇུ་ཨལ་རེ་རེ་ཡ་ཁེ་ན་ཨེ་ཙམ་མ་སངས་རྒྱས་སི་གོ་འཕང་ས་རེ་ནོག་པ། ཨེམ་པ་ཝར་མེན་ཊ་ཙམ། པ་ཀི་ཚང་མའི་ནང་ཁེ་ན་ཁྱེད་རང་ཅང་མེད་ཏུ་ཅིན་མ་ན་མེད་ན། ཁྱེད་རང་མ་ན་བསམ་པ་བཏང་ཆ་སི་གུན་ཇའིས་མ་ན་ཡོད་མེད། ངའི་སྤེ་ར་ཉོན་ཨ་ད་ཁེ་ན་དད་པ་ཅོ་ཅི་ཡ་ཟེར་ན་ཁྱེད་རང་དེ་ཀད་ཕུད་ལི་ཟེར་ཆ་མེད་ན་ང་ཏང་དེ་ར་ཇི་སྟན་ན་ཁེ་ན་ར་སྐུ་ཅིག་བཏགས་སེ་ཟུ་ཨ་སྤྲེ་བཅུག་འདུག་ཨ་ད་ཕུད་ལ་ངོ་། ཨ་ག་ལྟ་ག་འདུག་ར་ཇི་སྟན་པ་བསམ་ད་ཅང་སྤྲེ་བཅུག་ཀད་པོ་ཁྱེད་ཅག་ཚང་མ་ཡོད་ག་སྤྲེ་ཆ་ནི་ཅང་ལ་མེད་ཟེར་པ་ཚང་མ་མི་བསམ་སྟངས་འདུག་སྟངས་མ་པ་ཐག་ཆོད་པ་དེ་ག་ན་ལེ་ཅང་ཡར་རྒྱས་ག་གོ་ཆེ། མི་བསམ་པ་བཏང་ཆ་གུན་ཇའིས་རག་མི་འདུག་པ་དེ་ན་ལ་ཟུག་པོ་སེ་འདུག་ཆ་མེད་ནི། དེ་ཕི་ཡ་སངས་རྒྱས་ཤཱཀྱ་ཐུབ་པ་ཁེ་ན་ངའི་ཆོས་པོ་ཁེ་ན་མྱངས་སེ་ལྟ་སེ་བསམ་སེ་རྒྱལ་ལ་ཅོ་སེ་མེད་ནི། ཁྱེད་རང་སྤྲོ་བརྗོད་ན་ཁྱེད་རང་དེ་ན་དོན་དག་ཅིག་ཐོབ་ཆ་ན་དེ་ན་ཁྱེད་རང་ཡོད་པྲེག་ཊིས་ཅོ་མེད་ན་མེད་དེ་འོ་ད་འོ་སའིན་ཊི་ཕིག་ཊེམ་པ་ར་མེན་ཊ་ཟེར་ནོག་པ་ཏང་། སངས་རྒྱས་སི་ཆོས་པོ་ཁོ་རང་རང་བཞིན་ནི་རང་དེ་སའེན་སི་ཊེམ་པ་ར་མེན་ཊ་པོ་ག་ཟུག་ཅོ་སའེན་སི་ལ་དགོས་པ་ག་ཟུག་ཅོ་ག་ཟུག་ཐབས་ལམ་ཅིག་ག་སའེན་སི་ཁེ་ན་པྲེག་ཊིས་ཅོ་སའེན་སི་ལ་ཁེ་ན་བརྟག་དཔྱད་ཅོ་སའེན་སི་ལ་ཁེ་ན་ལག་ལ་ཐག་ཅོ་དེ་སའེན་སི་ཐེ་ཨོ་རི་ཡོང་འོ་དེ་ན་ཙོགས་ལ་སངས་རྒྱས་སི་ཇན་ནི་ཀ་འགྲུལ་པ། 21st སེན་ཅུ་རི་ནང་ཁེ་ན་སངས་རྒྱས་སི་གསུང་སའེན་སི་དུཤ་མན་མེད་ན་སའེན་སི་མཛའ་བོ་གྱུར་རེ་འདུག་ཨ་ལེ། ཡོད་པ་ས་21st སེན་ཅུ་རི་འགྲོ་ 22nd འགྲོ་ 23rd འགྲོ་ནམ་ཚག་པ་ཚག་པ་ནམ་ཧ་སེ། དེ་ཚག་པ་ཁེ་ན་སངས་རྒྱས་སི་གསུང་ཁེ་ན་རེ་ལེ་ཝེན་ཊ་ནུ་ཤོ་མ་ན་ཁོ་མ་ན་སིང་ཆ་སི་མ་ན་གུན་ཇའིས་མ་ན་ཅང་འདུག་མ། མ་ཏུ་དུ་ཤི་ཀ་ཁེ་ན་ཅི་ཟེར་ན་དག་ས་ང་ཏང་སངས་རྒྱས་སི་གསུང་པོ་ཅི་ཚང་མ་ང་ཏང་ཉན་ན། བླ་མ་སྐྱེས་བུ་དམ་པ་ཚང་མ་གསུང་བ་ལ་ཡུ་ཊུབ་ནང་ཀ་རུག་དང་རྒྱལ་དབང་ཐམས་ཅད་མཁྱེན་པའི་གསུང་ནང་དེ་ཚང་མ་ཀ་ན་ཉན་ནང་། དེ་སངས་རྒྱས་སི་གསུང་པོ་ཁེ་ན་ཕི་རི་ཡ་དང་ལོ་2500 600 སྔ་ལ་གསུང་མཁན་ཙོགས་ཤིག་མེན་མཁན། དང་དེ་རིང་སྔ་སང་མར་ང་ཏང་ཅི་ཁྱེར་དེ་ང་ཏི་མི་ཚེ་ན་དང་དེ་རིང་ང་ཏི་གསུང་ལ། དེ་འདྲ་སངས་རྒྱས་དེ་མོ་ཞལ་བཞུགས་སུ་ཨོ་ཧོ་འདི་ལན་ཆགས་སེམས་ཚང་ཁ་མ་ཐག་པ་རན་ལ་མི་འདྲ་མི་འདྲ་ཨི་ཟུག་རེ་བསྡད་འདུག་འདུག་ཧ་ར། ཨི་ཚང་ཁ་ཁེ་ན་ཨི་ན་ཐིང་ཆ་རེ་སི་ཡ་ང་ཁེ་ན་འདི་ཟུག་ཞིག་ཟེར་དགོས་སོ། ཐུགས་ལ་དགོངས་སེ་དེ་རིང་ཕི་ཡ་གསུང་མཁན་ཙོགས་མེ་ནི། དེ་རིང་ཡང་སང་ལོ་2500 600 སྔ་ལ་གསུང་མཁན་ཆོས་ཤིག་ཙོགས་ཤིག་ས་ན་མེ་ན་ཐིག་ཐིག་ཁོ་རང་ག་རྒྱ་ཡེ་ཀར་དགོན་ཐིག་ཐིག་ག་ཆ་ཁོ་རང་གསུང་མཁན་འདུག་ག་ལེ་དང་དེ་ནི་དེ་ཕི་ཡ་ཁེ་ན་ང་སངས་རྒྱས་སི་ཆོས་ལ་མ་དཔེ་བོ་རེ་དད་པ་ར། ང་མ་བླའིན་ཌ་ཕེ་ཐ་མེན། སངས་རྒྱས་སི་ཆོས་ལ་མ་ཧྲན་ཏེ་དད་པ་ར། དེ་ན་ཙོགས་ལ་སངས་རྒྱས་སི་ཁོ་རང་སངས་རྒྱས་སི་ད་མཛད་པ་འཕྲིན་ལས་ཚང་མ་ས་ན། པར་སངས་རྒྱས་རྒྱལ་པོའི་ཕྲུ་གུ་བལྟམས་སོ་ག་རེ། རྒྱལ་པོའི་མཁར་བི་ན་མ་བལྟམས་ས་མ་ན་མ་ན་བག་ཅིག་ནི་ཤོད་དེ་བལྟམས་སང་སོ་མ་ན། དེ་ཅི་འཐིག་འདུག་བསམ་ན་ང་བསམ་ན་མ་ན་ཏོ་རང་རྟེན་འབྲེལ་བོ་རང་བཞིན་ནི་ཁེ་ན། རྒྱལ་པོའི་མཁར་རི་ན་བཞུགས་སེ་ཐད་པ་རན་ད་ད་མ་བཞུགས་པ། ཕི་ལོག་ག་ཁོ་རང་བསམ་ཤ་ཚོ་ཁོ་རང་འགྲོ་བ་བཞུགས་སེམས་ཅན་ཐུན་རྒྱ་རེ་དོན་དག་པ་ཆ་རེ་ཤི་ཡ་བག་པི་ན་བསམ་སེ་ང་མ་ན། བདེན་པའི་ཐ་མི་ཚོ་མ་ན། བདེན་པའི། ཁོ་མ་ན་བདེན་པའི་ན་རྒྱལ་པོའི་ཁ་ཟིན་ནོ་པ་རྒྱལ་པོའི་སི་ན་ནི། ག་ཟུག་ཨིན་ཏི་ཛམ་ཇི་ན་མ་ན་བལྟམས་ས་ཉན་ཆ་མེད་ཀྱག་ཁོང་ཨ་རེ། ཁོང་དེ་ན་མ་བལྟམས་ས་ལུམ་བི་ནི་གར་ཌན་ནི་ན་བག་གེ་ན་སུ། ང་ནི་འཇིག་རྟེན་པ་ཀུན་གྱི་མགོན་དང་སྐྱབས་སུ་འགྱུར་རོ་གསུངས་པ། ཨ་སི་ལ་ཕི་ལོག་ག་བིངས་སེ། རྒྱལ་པོའི་མཁར་ན་ཕི་ལོག་ག་བིངས་སེ། འཁོར་བ་ངེས་འབྱུང་སྐྱེས་སེ་ང་ཏང་ཚང་ཟུག་ཤེས་ལམ་སྟན་ཆ་སེ་དེ་ཨ་ཟུག་ཁོ་རང་འཐིག་འདུག་ག་རེ། ང་བསམ་མེད་ལ་ད་ང་རང་བསམ་སེ་འདུག་བསམ་སེ་ནོག་ལེ། ཨོ་ད་དེ་ནས་ཐོག་ལ་མེ་ཌལ་པ་ཏག་ཏག་གསུང་བ་ད་ཀན་དོ་གཞུང་ལམ་མི་སྐོར་ལ་མ་ལ་བསམ་པ་བཏང་ན་ང་ཏང་། སངས་རྒྱས་སི་ཁོ་རང་མ་ན་མཁར་ན་སྐྱོད་མཁར་ལ་བཞུགས་བཞུགས་མཁར་ན་བིངས་སེ་སྐྱོད་དེ་ལོ་དྲུག་དཀའ་བ་སྤྱད་སྤྱད་དེ་སྟིང་ན་རྡོ་རྗེ་གདན་ལ་མངོན་པར་རྫོགས་པ་སངས་རྒྱས་སི་བཞུགས་པ་ཁེ་ན་ཨི་ཨེགས་ཊ੍ರೀམ་གཉིས་ཀ་ད་ཐ་མ་གཉིས་ཀ་སྐྱོད་དེ་འཐིག་ཡོད། ལོ་29 ཚག་པ་རྒྱལ་པོའི་མཁར་རི་ན་བཞུགས་སེ་མི་ན་མ་ན་ཅི་ཟ་གང་ཟ་དོ་ནི་ཅི་ཅོ་མི་ཅོ་ཅི་ལོ་མི་ལོ་ཟ་དེ་ནི་བཞུགས་མཁན་པོ་ཁེ་ན་ཨེགས་ཊ੍ರೀམ་ཅིག་ ཧ་ཐ་རེ་ཁེ་ནང་སྐྱིད་པོ། ལོ་དྲུག་དཀའ་བ་སྤྱད་མཁན་པོ་ཁེ་ནང་རང་ན་རང་སྐམ་ཞུ་གི་འདུག་ནས་མ་ན། ཉུང་ངུ་ནི་དོན་ཏང་ར་དོན་ནི་སྐུ་གཟུགས་ཚང་མ་སྐམ་སིན་ལོ་དྲུག་དཀའ་བ་སྤྱད་མཁན་པོ་ཨེག་སི་ཊ੍ರೀམ་མ་ན་ཁེ་ནང་ཡང་མ་ན་མ་ལ་མང་སི་ཁེ་ནང་ང་ཏང་ཅི་ཟེར་ཅན་ཨ་ཟུག་ཟེར་ནོག་ང་ཏང་མང་སི་ཁོ་དོ་མ་ན་གཟུགས་ཀ་སྣམས་སེ་བཞུགས་མཁན་མ་ན་མ་ན་ལོ་བ་བཞུགས་མཁན་མང་མོ། དེ་ནས་ཁོང་དེ་ཝའི་ལིན་ཅིག་སོག་ཏང་ཅིག་དེ་ཁེ་ན་སྙན་པེག་དེ་མོ་ཞིག་ན་ཏང་ས་གཟིགས་པ་སང་ན་ཝའི་ལིན་པོ་མ་བདེ་མོ་སོ་ད་ཧ་ལ། དེ་ནས་ཁོང་ང་ཐུགས་ད་འཁྲུངས་ས་ནོག་འདུག་པ་ཧ་ལ། དེ་ནས་དེ་ཝའི་ལིན་པོ་ཁེ་ན་མ་གདངས་སོ་མ་སྐྱིད་པོ་རག་གལ་ཏེ་དར་བོ་མང་སེ་ཟམ་སང་ན་ཁེ་ན་ཆ་ཆ་ཆ་ཟིག་པ་ནོག་ད་པི་མང་ལྷོད་བཏང་ན་ཁེ་ན་མ་ན་དཀར་པོ་ཞིག་ཆ་ཆ་ནོག་ཝའི་ལིན་པོ་ཡི་ར་སྐུད་པོ་ཁེ་ན་མ་ཁོ་རང་ཤུགས་ཁོ་རི་ཀ་བོར་ན་མ་ང་ཅ་དཀར་པོ་བུད་ན་ཚུགས་ལ་དགོངས་སེ་མེ་ཌལ་ཝེ་གཞུང་ལམ། དེ་ནས་སུ་ཇ་ཏ་ཁྱེར་ཕུད་པ་དོ་དོན། དེ་རྡོ་རྗེ་གདན་ལ་སྐྱོད། སོང་པ་ས་ན་དེ་མེ་ཌལ་པ་དེ་ན་དེ་ན་ཟ་ཡང་ཅི་ཚང་མས་ན་མེ་ཌལ་པ་མ་ལ་མང་པོ་ན་མཉམ་པོ་རི་ལེཊ་ཅོས་སེ་སུ་བ་ད་འདུག་བླ་མ་ཚང་མ་སྟོང་པ་ཉིད་དེ་ལྟ་བ་ནང་དེ་ཚང་མས་ན་མེ་ཌལ་པ་ན་ག་ཇུ་ནས་ཁེ་ན་མེ་ཌལ་པ་དེ་ས་སུ་བ་ད་འདུག་པ། ངས་བསམ་ན་ཡིན་ན་ཁེ་ན་མེ་ཌལ་པ་ཏོ་ཇ་ནས་ཀ་ན་ཅིག་ཅིག་ཁེ་ན་ཁ་རི་ན་ལོ་29ཨེ་ཤོ་སེ་བཞུགས་མཁན་ནང་ཅིག་ཅིག་ལོ་དྲུག་དེ་ཀ་དཀའ་བ་སྤྱད་དེ་ཁེ་ན་པད་འུ་ཐུག་ད་དེ་བཞུགས་མཁན་གཉིས་ཀ་ཨེག་སི་ཊ੍ರೀམ་གཉིས་ཐ་མ་གཉིས་བིལ་ཀུལ། དེ་རེ་དེ་གཞུང་བོ་ཁེ་ན་མེ་ཌལ་པ་ལུགས་ཤིག་གསུངས་སེ་ཐུ་བ། དེ་ནས་ད་རྡོ་རྗེ་གདན་ལ་སོ་དེ་ནང་དེ་ནས་མངོན་པར་རྫོགས་པ་སངས་རྒྱས། དེ་སྟིང་ན་ཁེ་ན་སངས་རྒྱས་སི་ཁེ་ན་འཇིག་རྟེན་གང་མ་ཆོས་གསུངས། དེ་ཆོས་པོ་ཁེ་ན་དེ་རིང་ཐག་པ་བིལ་ཀུལ་ཏ་ཟ་བཞུགས་སེ་ཐུ་བ་ལེ། ད་འཇིག་རྟེན་ན་དག་ས་ཁེ་ན་ང་ད་སངས་རྒྱས་ཆོས་པོ་ཅི་ཡ་རི་ལི་ཝེན་ཡིན་ནོག་ཟེར་ན། དུས་པོ་བུད་སོང་སེ་མེན་བ་ལེ། མེན་ནོག་མེན་ནོག་མེན་ནོག། མེན་བ་ལེ། ད་དག་ས་21st་སེན་ཅུ་རི་ན་ཁེ་ན་ང་ད་མི་ཚང་མའི་ན་ཁེ་ན་སྡུག་བསྔལ་པོ་ཅི་འདུག་མང་ཆེ་ལེ། སའེན་སི་མ་ཧྲན་ཏེ་དར་ཀི་ཅོས་སེ་འདུག་ཊེག་ནོ་ལོ་ཇི་མ་ཏང་ཏང་ནེ་དར་ཀི་ཅོས་སེ་འདུག་ལྟ་རྒྱུ་མ་མང་པོ་འདུག་འཐུང་རྒྱུ་མ་མང་པོ་འདུག་གོན་རྒྱུ་མ་མང་པོ་འདུག་ཀར་འདུག་བ་འདུག་ད་མ་ན་ད་ཡིན་མེ་ཀ་སོང་སེ་མ་ན་མ་ཐིམ་ཟེ། ད་མར་སི་ཀ་སོང་སེ་ཀོ་ལོ་ནི་ཅོས་ལོ་ལེ། མར་སི་པ་ལེ་ནེཊ་ཀ་སོང་སེ། ལེ་ཀིན་དེ་ཡིན་ནང་ཙམ་ཞིག་འདི་ཚང་མ་འབྱོར་ཡིན་ནང་ཡང་སེམས་ལ་སྡུག་བསྔལ་བོ་ཁེ་ན་ཁ་ན་སང་མང་ང་མང་ང་མང་ང་ཅ་སོ་ལ། དེ་ནས་བ་ཀི་ཆོས་ལུགས་ཚང་མའི་ནང་ང་ཏང་ཚང་ན་སངས་རྒྱས་རང་རང་གི་ཆོས་ལུགས་པོ་ཁེ་ན་དཔེ་ཆ་སི་ཕི་ཡ་མོ་ཧྲན་ཏེ་བརྩོན་འགྲུས་ཡོད་མཁན་ཡིན་ན། མ་ན་ཁྲི་སི་ཅན་མི་ཤི་ན་རི་ཡིན་འགྲོ་དང་ང་ཏང་ཡང་མི་ཤི་ན་རི་ཡིན་འགྲོ་སུ་ཁེ་ན་དེ་མ་ང་ཅི་ཆོས་སི་ན་ཡོང་བ་ལ་མེད་མེད་ན་དེ་རེ་ཧེ་ཟེར་མཁན་ནང་སུ་ཁེ་ན་ཁེ་ན་དུ་ཅན་ཨ་ཅན་ཧ་སི་རུ་སི་དུ་ཨ་ཆོ་མཁན་པ་མང་པོ་ནོག་དེ་ཀིན་ནང་པ་སངས་རྒྱས་སི་ཆོས་པོ་ཁེ་ན་ཨ་བོ་ལ་སོང་མང་པོ་ཁོང་རང་ས་ལིན་ཡོང་འདུག་པ་ལ། དེ་ཡོང་ཁེ་ན་དེ་མི་ལ་ང་ལོང་ངེ་མེན་ལེ། རི་ཅར་གེ་རི་གུན་ཙོགས། པད་ཧོ་ལི་ཝུཌ་སུ་པར་སི་ཊར་རོ་བརཊ་བེ་ཇོ་ཡེ་ཙོགས་ཅང་འཇིག་རྟེན་ན་ཁུར་པ་སི་ཀ་མ་ན་མལ་ཊི་མི་ལི་ཡ་ནར་དེ་གང་མ་འུ་ཐུག་སེ་ཨ་ཁེར་ནི་ཀ་ཁེ་ན་སངས་རྒྱས་སི་ཆོས་སི་ཀ་སླེབས་འདུག་ག་ལེ། དེ་ཀ་ན་ང་ཏང་ཧ་གོ་ཆ་ནོག་གི་སངས་རྒྱས་སི་ཆོས་པོ་མེ་ནེ་ཡང་ཨི་འཇིག་རྟེན་ནི་ན་ཁེ་ན་བདེ་བ་སལ་ན་ཡང་ཐོབ་ཆ་སངས་རྒྱས་སི་ཆོས་སི་ཀ་སླེབས་ཏེ་མ་མེད་ད་ནོག་ཟེར་ཁན། རྒྱ་ནག་ཕི་ཡ་ཁེ་ན་ང་ཏང་ད་ཁ་ཡུ་རོབ་ནང་ཨ་མེ་རི་ཀ་ནང་དེ་གང་མེ་ན་ཙམ་གྱི་སངས་རྒྱས་སི་ཆོས་དར་ཁྱབ་འདུག་ད་དང་དེ་རིང་དུས་ད་ཡང་འཇིག་རྟེན་ནི་ན་ཁེ་ན་སྤེ་ར་མ་ཤེར་ན་མཉམ་པོ་འགྲོ་ཁན་ཅིག་བུ་ཚ་ནང་བུ་མོའི་ནང་དབྱེ་བ་ཡོང་མ་དགོས་ཟེར་ཁན་ཅིག་ཇེན་ཌར་བའི་ཡས་མ་ན་ཡོང་མ་དགོས་ཟེར་ཁན་ཅིག་ཧ་ལ། སངས་རྒྱས་ཤཱཀྱ་ཐུབ་པ་དེ་རིང་བ་སང་ལོ་2500འི་སྔན་གྱི་ཡ། ཝེ་ཤ་ལི་ཡ་ཁེ་ན་པྲ་ཇཱ་པ་ཏི་ཁོང་གི་མ་ཆུང་པོ་མཉམ་པོ་མཉམ་པོ་མཁར་ན་ཡོད་ཁན་དེ་བུ་མོ་ཚང་མ་ཁྲིད་དེ་ཝེ་ཤ་ལི་ཡ་སྐྱོད་དེ་དེ་ཙ་ན་སང་དགེ་སློང་མའི་སྡོམ་པ་ས་ལེ་མ་ན་སངས་རྒྱས་སི་སྡོམ་པ་ཁོ་ནི་ཀ་ཇེན་ཌར་བའི་ཡས་མ་ན་མེད་གསུངས་ད་རེ། པྲ་ཇཱ་པ་ཏི་ཁོ་ན་ཁེ་ན་དགེ་སློང་མའི་སྡོམ་པ་ས་ཁོང་གི་ཨ་མ་ག་ཁོང་གི་ཁེ་ན་ཅང་སེ་བོ་ཁོང་གི་ཨ་མ་གྲོངས་སོང་ཁོང་གི་མ་ཆུང་པོ་པྲ་ཇཱ་པ་ཏི་ཁེ་ན་ས་ལེ་བོ་ར་ད་ཀྱག་ཟེར་ཕ་ལ། དེ་ན་ཨ་མ་ལེ་ན་མཉམ་པོ་ཁོང་རི་མནའ་མ་ཡ་ཤོ་དྷ་ར་ན་ཏང་སང་ཅིག་མཁར་ནང་ཡུལ་ན་ཡོད་ཁན་ནི་བུ་མོ་500དུ་ཅི་ཅི་ཡ་ཁུ་ཅི་ཡ་ཁེ་ན་ཝེ་ཤ་ལི་ཡ་ཁེ་ན་དགེ་སློང་མའི་སྡོམ་པ་སལ་པ། བིལ་ཀུལ་བུ་ཚ་ནང་བུ་མོའི་ནང་ཅང་དབྱེ་བ་མེད། གཉིས་ཀ་འདྲ་འདྲ་ཡིན་ཟེར་ཁན་བོ་སངས་རྒྱས་སི་དེ་རིང་སང་2500་600འི་སྔན་ལ་ཀི་ལི་ཡར་མཛད་འདུག་དེ་ནུས་པ་སངས་རྒྱས་སི་ཆོས་སི་ཇེན་ཌར་བའི་ཡས་མེད་ཁན། རིགས་དམན་མཐོ་མེད་ཟེར་ཁན་བོ་མེད་ན་མ་ན་སངས་རྒྱས་སི་སུ་ཏྲ་ཚང་མའི་ནང་ཙམ་ཅིག་གསུངས་སོང་། མ་ལུ་ཟེར་ཁན་ཅིག་དེ་ཅིག་སངས་རྒྱས་སོ་ཉུང་མ་སྐྱོ་ནི་ནང་བྲ་མན་ཚང་མ་འདི་རྐུན་མ་ཧེ་ནང་འདི་རིང་ད་འདི་ཀ་ཁར་ཇི་མི་བཏང་། བླ་མ་ཚེར་མ་བཏང་ཅིང་། དེ་ནས་དེ་ཀ་དོན་ཏང་པོ་དེ་ནས་ཅོང་ཅོང་ཞིག་དགོས་ག་བོ་ནང་ཚོ་ཚང་མ་ཚེར་མ་བཏིང་སེ་བོར་པ་སངས་རྒྱས་ ཞབས་ལ་མ་ནང་མ་སྐྱོད་པ་སང་ཚེར་མ་ཟུག་སྐྱོད་པ་ཨོ་ཧོ་ད་སངས་རྒྱས་དང་ཚེར་མ་ཟུག་གི་ཐོག་ཁ་ལེ་མ་ཡ་མཚན་འདུག་ཟེར་ཁུན་མ་ཧོ་ན་ལ་གཏོར་གོ་ད། དེ་ནས་འོ་དེ་ཚང་མའི་ཐོག་ན་ཁེ་ན་འོ་དེ་མ་ལུ་རིགས་ངན་ཅིག་ཡིན་ཀྱག་པ་ཁོ་སྡིག་པ་རིགས། ཁོ་ཁེ་ན་ལ་འོ་ལ་འོ་སོང་ཟེར་ན་མ་ཚེར་མ་ཚང་མ་འཐེན་འཐེན་ན་པ་སངས་རྒྱས་སི་ཨ་ཟུག་པོ་ཞལ་སོ་ལ་ཨ་ཟུག་ཡོད་པ་ཚང་མ་ཡ་ཨི་མི་རིགས་ངན་ནི་ཁེ་ན་ཁུན་མ་ཡུལ་ལ་འདུག་ཅ་མེད་ན། ད་སངས་རྒྱས་སི་ཕྱག་ན་ཐམས་ཅད་ཁོ་ལྷང་པ་སང་ན་ཨོ་ཧོ་ད་ཟ་སང་ས་རེ་ཧྲུ་མ་ན་མ་ན་ད་དེ་རིང་སོང་ཁེལ་ཁ་ཐུམ་མ་ན་ཨ་ལ། ཁོ་ཨ་མ་ལུ་ལག་པ་བཏང་སེ་ཁོ་ཁེ་ན་རིགས་ངན་ནི་ལོག་པ་ཁེ་ན་མ་ན་ཨ་ཤུད་གྱུར་ཟེར་པ་སང་ན། ག་མི་ན་ང་ཁེ་ན་ཡང་ཅི་ཅི་སྡུག་བསྔལ་མཐོང་སེ་སེམས་མ་བཟོད་ད་ཁེ་ན་ཁོའི་སྡུག་བསྔལ་བ་མེད་མཁན་ཅིག་ལ་ཡོང་ན་དེ་མི་ཁེ་ན་རིགས་ངན་ག་ཟུག་བ་ཡིན་གོ་མོ་ཨ་ལ། དེ་ནས་ཁྱེད་རང་ཨོ་ཧོ་ད་མ་སྤེ་ར་ཆེན་མོ་དང་དེ་ཟུག་ག་དེ་ན་ཁོང་ཁྱེད་རང་ཁྱེད་རང་དགེ་འདུན་ནི་ཟས་ནང་བཅུག་ཡིན་ན་ཁོང་ཟེར་པ་ཁོ་ཡོང་ན་ཅི་ཡང་མ་བཅུག་ག་མ་ན་མ་ན་ང་ས་སྟོང་ན་སྐྱིད་པོ་ངན་པ་བཅུག་གི་མ་ན། དེ་ག་དེ་མ་ལུ་པོ་ཕ་ཁྱེད་ནང་རིགས་ངན་ཡིན་ནི་ནི་སང་དེ་ལྟ་ནི་སི་ཏུ་སི་རིགས་ངན་སངས་རྒྱས་སི་ཁྱེད་ནང་དགེ་སློང་གི་འཚོ་བ་དགེ་སློང་གི་སྡོམ་པ་ས་ལས་བཅུག་པ་སང་ན་རིགས་ལ་དབྱེ་བ་མེད་ཟེར་སང་མ་ན་ཨོ་ཟོ་ཟོ་སུ་ཏ་ར་རེ་རེ་ནང་རེ་རེ་ནང་ཁྱེད་དེ་ཀི་ལི་ཡར་མཛད་དེ་ཡིན་ཚུལ་བ་རེད། སངས་རྒྱས་གསུང་པོ་དད་པ་ཆ་ཆ་ཟེར་ཏེ་སྤེ་ར་དེ་འདུག་སངས་རྒྱས་སི་མ་ན་ཆེན་མོ་ཆེན་མོ་ཁ་ཅིག་གསུང་ན་གསུང་། དང་ཆོས་འཁོར་དང་པོ་བདེན་བཞིའི་ཆོས་ཀྱི་འཁོར་ལོ་ཆོས་འཁོར་གཉིས་པ་ཁེ་ནང་བྱ་རྒོད་ཕུང་པོའི་རི་ཡ་ཁེ་ནང་ད་ཁེ་ནང་སྟོང་པ་ཉིད་སྐོར་གསུང་ཆ་མེད་མང་ཆ་ཡིན་ན་གོ་གསུང་སེ་ཡོད་ཐིག་མི་འདུག་པ་མ་ན། ང་ཙོགས་ཤིག་སང་ན་ང་གཟུགས་ང་ཅིག་ཁྲིད་དེ་སོང་པ་སང་མ་ལེ། འི་ཟུག་ཞིག་སོང་སངས་རྒྱས་ཆེན་ང་ཅི་མཐོང་སེ་ནོག་འདི་ལ་ཐབས་ཤིག་ཡོད་ད་ཟེར་ཐབས་ལམ་ཡོད་པ་ཁྱེད་རང་འི་ཟུག་འི་ཟུག་འི་ཟུག་ཅོས་སོ་སུ་ཏ་ར་ཅིག་སོང་། སོང་པ་སང་ན་ད་དང་འདི་དག་ས་སེ་ཀུ་ལར་ཨེ་ཐིགས་ནང་ཅི་ནང་རང་བཞིན་འདི་འཇིག་རྟེན་ནི་ན་བདེ་སྐྱིད་ཆུང་ཆ་ནང་འཇིག་རྟེན་ནི་ན་བདེ་བ་ཆུང་ཆ་ནང་འཇིག་རྟེན་ནི་ན་ཅི་ཚང་མ་བདེ་མོ་ཆ་ཆ་ཡ་ཕི་ཡ་བྱམས་ནང་སྙིང་རྗེ་ཡོད་དེ་མེད་ནི་ཐབས་མེད་དག་ས་འདི་གསུང་ཁན་ཚང་མ་མོ་ལ་ད་ཡིན་ན། དེ་བྱམས་ནང་སྙིང་རྗེ་ཁེ་ནང་ང་ཏང་ནང་པ་སངས་རྒྱས་སི་ཆོས་དེ་རྩ་བ་ཁོ་རང་བྱམས་ནང་སྙིང་རྗེ་སྐྱོད་པ་སང་ན་རིགས་མེད་བུ་ཚ་མེད་བུ་མོ་མེད་སེམས་ཅན་ཐམས་ཅད་འདྲ་འདྲ་མི་ཡ་སང་སེམས་ཅན་ནི་དོན་ནང་ཐུགས་དམ་ད་ཟེར་ཁན་དོ། འོ་མ་སང་21st century ན་མ་ན་མ་ཧྲ་ཏེ་རེ་ལེ་ཝན་ནི་ནོག་སངས་རྒྱས་སི་ཆོས་དེ། ནམ་ཚག་པ་འདོད་ཆགས་ཡོད་ད་ཚག་པ་གཏི་མུག་ཡོད་ཚག་པ་ཞེ་སྡང་ཡོད་དེ་ཚག་པ་སངས་རྒྱས་སི་ཆོས་མ་ན་ཧིང་ཤ་མེད་ནོག་ཅི་ཟེར་ན་སངས་རྒྱས་སི་ཁེ་ན་ཡང་ཅི་ནང་པོ་གསུངས་ན་གསུངས། རང་བཞིན་གྱི་སངས་རྒྱས་སི་ང་ཏང་ལ་ཁ་ཐུག་ཁ་ཐུག་གི་ཁེ་ནང་སེམས་ཅན་ལ་ཅི་སྡུག་བསྔལ་ཡོད་དེ་སྡུག་བསྔལ་བོ་ན་ཐར་ཆ་སི་ཁེ་ན་ལམ་སྟན་ར་ཟེར་ནོག་པ། བྱེད་པ་པོ་ཡོད་ད་མེད་ད་འཇིག་རྟེན་སུ་ཅོས་མ་ཅོས་ག་ན་ཡོད་ཅི་ཡོད། ད་ཚག་དཔེར་ན་ད་ཁེ་ན་དེ་ཆོས་ལུགས་བོ་གང་མ་ང་བྱེད་པ་པོ་དཀོན་མཆོག་སྐོར་ལ་སྤེ་ར་བཏང་ན་ཧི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 ་རྐྱང་ཟེར་འདུག་པ་རེད། མ་ན་བྱེད་པ་པོའང་བུ་ཚ་མ་ནི་ཡོང་མི་ཡོང་ཅ་ཞིག་མ་ན་ཧི་རྐྱང་ཅི་པ་ད་བྱེད་པ་པོ་ཤི་ཡོད་ད། ཨ་རེ། ཡང་ན་ཙོགས་ད་ཁྲིས་ཅན་ཀུན་ཟེར་ནང་father, the kingdom of father, father and the son. ཕ་དར་མེད་དེ་མ་དར་རི་མ་ན་སྤེ་ར་བཏང་ང་མི་འདུག་པ་རེད། ཨ་ལེ། ཅི་མ་དར་ཅི་ཡ་མེད་དེ་ནི་ད་ག་ཅི་ཕི་མེལ་ཨ་ཟུག་ཤིག་ཡོང་ཡང་ཅང་པ་ཨ་ལ། ཇེན་ཌར་བའི་ཡས་པོ་ཁེ་ན་མ་ན་རང་བཞིན་ནི་མ་ན་ང་ཏང་འཇིག་རྟེན་ན་འོ་ཙོགས་ལ་ཁྱབ་སྲིད་འདུག་ཨ་ལེ། གོ་ཌི་སྐོར་ལ་སྤེ་ར་བཏང་ན་ཧི་ཟེར་ཆ། ཨ་ལ་ཙོགས་ཤིག་སྐོར་ལ་ཞབས་ཏ་ས་ནང་ཁེ་མང་ཆ་ཧི་མོ་ལ་ད་འདུག་ཧི། He is a benevolent, he is merciful, he is all compassionate. ཡོད་པ་ཚང་མ་ད་སངས་རྒྱས་སི་ཁེ་ན་དེ་ཚང་མ་སྐྱབས་ཅིག་བོར་དང་གོ་མ་ཁེ་ན་རི་ཡ་སྡུག་བསྔལ་འདུག་ཁ་ཐུག་ཁ་ཐུག་ག་དོ་ལ་ཅིག་ཙ་པིག་བསམ་པ་བཏང་སེ་དོ་ལ་ཅིག་ཐར་ཆ་སི་ལམ་ཅིག་བཏང་ན་དོ་མི་ན་ར་ཨ་ན་ཡོད་ན་མེད་ན་སྐྱབས་ཅིག་བོར་དང་མོ་ལ་འདུག་དེ་རུང་སོ་ག་ཟུག་དེ་མ་ཉེ་ཞ་ཚང་མ་ས་ན་ར་འདུག་འདུག་བྱེད་པ་པོ་ཡོད་ན་མེད་འདི་འཇིག་རྟེན་ཅོ་ཁན་ཅིག་ང་ཏང་ཚང་མ་བརྟག་ན་ཕུལ་ཁན་ཅིག་ཡོད་ན་མེད་པ། ཁྱེད་རང་ཁེ་ན་དེ་འོ་ཞེ་ལམ་པ་ནས་ཆེད་ཀྱག་དེ་ག་ལམ་འདི་ག་མི་ཁེ་ན་རྒྱལ་ཡོད་ཀྱག་ད་ས་ཁེ་ན་ཁོར་རྒྱབ་པའི་ཡང་མདའ་ཕོག་ཡོད་ཀྱག་མདའ་ཁོ་ཁེ་ན་ཤི་ཀི་སོང་ཡོད་ཀྱག་ཁྱེད་རང་དེ་མདའ་ཕིངས་སེ་ཁོ་ཁེ་ན་མར་ཧམ་པ་ཏི་ཅོས་སེ་ཁོ་ཁེ་ན་ཧོས་པི་ཊལ་ལ་ཁེ་ན་ཁོ་ཆུ་དེ་ན་བང་ཆ་ཅོས་ན་ཙོ་ཙ་ལ་ཆེན་གི་དེ་མདའ་སུ་སང་ཀྱག་ཨ་ནི་སེམས་པ་ད་དང་ཁམས་པོ་ད་ལིང་ཆ་ཆ་མདའ་ཙམ་ཞིག་རིང་མོ་འདུག་རྡེའུ་ག་ཟུག་ཞིག་བཏགས་འདུག་གཤོག་པ་ཙམ་འདུག་དེ་ཚང་མ་བརྟག་དཔྱད་བྱེད་འདུག་ན་སངས་རྒྱས་མཁྱེན་རྒྱ་རྒྱ་རི་མི་མཁྱེན་ནང་སྐྱོ་ཆ་ཟིན་ནོག་ལེ། དེ་ཕི་ཡ་ང་ཡིན་ཀ་ནི་ཁོ་མ་ཐམ་པ་ཏི་པེན་ཁོ་སྨན་ཅན་ཁོ་སྨན་སྤྱོད་པེན་ཁོ་སི་ཡད་མན་ཆ་ན་སིང་ཡིན་ན་ཆེན་དེ་ད་ས་ལ་སོ་འོ་དེ་ན་སོགས་ལ་ཁྱི་རི་དེ་གཟུགས་པོ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཉོན་མོངས་ཚང་མའི་མཁྱེན་ནང་ད་ཕོག་སྟེ་མཁྱེན་ནང་ཡུ་མཁྱེན་ནང་བདག་མི་ཡོད། དེ་བོ་ལ་མཁྱེན་ན་སྨན་ཅིག་ཀྱང་ང་འོ་དེ་སྨན་པོ་སྐུ་ཚེ་བཟོ་སེ་མཁྱེན་ན་རང་ན་དང་ཧེལ་དི་ཅོ། པ་ས་ན་སངས་རྒྱས་སི་གསུང་མོ་ཁོ་རང་ང་དང་མིའི་འགྲོ་བ་མིའི་མཁྱེན་ན་སྡུག་བསྔལ་ལ་མཁྱེན་ན་ཨེག་དམ་ཨེན་ཊི་ཌོཊ་ཨེག་དམ་མཁྱེན་ན་སྨན་ཡིན་པ་ས་ན་ཡོ་མཁྱེན་ན་འཇིག་རྟེན་ན་ཨེག་སེབ་མི་ཆ་ཅ་སི་མ་ན་ཀྱང་གུན་ཇ་ཞིག་ཡོད་རང་ཡོད་དེ་ཡིན་མི་འདུག་ཡ་རེད། དེ་ཕི་ཡ་འདི་དུས་ལ་མཁྱེན་ན་ཡིན་འགྲོ་ཡོང་ཆ་ཆ་ནས་དུས་ལ་ཡིན་འགྲོ་སངས་རྒྱས་སི་ཆོས་སོ་མར་རྟག་ཏུ་དུས་རྒྱུན་མ་རེ་ལེ་ཝེན་ལུས་ཤ་ཟིན་ནོག་དེ་ལྟ་བ་ད་རྨོངས་པའི་ཐོག་ན་བསམ་པ་དང་འདི་ཟུག་ཤིག་ས་མེད་ན། ཡ་དེ་སྟིང་དེ་ཊའིམ་འདུག་ཨ་ཅི་ལེ། ཐུགས་རྗེ་ཆེ། བཀའ་དྲིན་ཆེ། ཀ་ས་ལེ། དེ་ནས་སྐུ་ཞབས་ལ་ཡང་དྲི་བ་སལ་མཁན་ཡོད་ན་ཨི་ཀ་གོ་སྐབས་ཙེག་ཞིག་ཞུ་ཡིན། ཡང་ང་ཏང་ཡི་ཐོག་ལ་དྲི་བ་ཞུས་ན། ཀ་ས་སྐུ་ཞབས་ལེ་དེ་ནས་ཀ་དྲི་བ་ཞིག་ཨེ་ཟུག་སླེབས་སེ་འདུག། དེ་ནས་ད་ད་སང་སྐུ་ཞབས་ལེ་ནོ་གསུང་བཤད་རྒྱས་པོ་ཨེ་ཟུག་མཛད། དེ་ནས་ད་དང་དེ་རིང་ནི་ཕྱིའི་འཇིག་རྟེན་ནི་ཨ་ནི་ང་ཏང་ཨ་ཟུག་དཔེར་ན་ཕྱིའི་དངོས་པོའི་ཡར་རྒྱས་པོ་ཤུགས་ཆེ་སོང་པ་སང་ནང་སེམས་མི་བསམ་བློ་འཁོར་ཅེས་ལ་ཙེག་དཀའ་ངལ་ཙོགས་ཆེ་ཅེས་འདུག། དེ་སོང་པ་སང་ད་ད་སང་ང་ཏང་གཙོ་བོ་ནང་ད་ཕྱིའི་ཙམ་ཞིག་མཐུན་རྐྱེན་འཛོམས་པོ་ཡོད་ནའང་སེམས་མི་དཀའ་ངལ་བོ་ཅེས་པའི་ཀ་ནས་རང་གཞན་ཚང་མ་ཕུང་ནང་འདུག། དེ་ཐོག་ག་ནང་ད་སེམས་མི་ཐོག་ནས་ལག་སན་ད་ཆགས་སྡང་རྨོངས་གསུམ་ཉུང་བ་ཆ་ཅེས་དེ་ཚོ་གི་ཐོག་ག་དང་དེ་རིང་ད་གཞོན་ནུ་ན་ཆུང་གུན་ནས་ཨ་ནི་ཡོང་ཅེས་སི་ཐོག་ག་ཉེ་རང་ག་ཟུག་ཞིག་གི་དགོངས་ཚུལ་ཅིག་ཡ་ཞུ་ཅེས་སི་ཡོད་མོལ་ཏེ་འདུག། ཀ་ས་ཇུ་དགེ་སློང་ཁྱེད་ཀ་ས། དང་དེ་རིང་ང་ཏང་ཅི་འདུག་ད་ལེ་ང་ཏི་ལ་དྭགས་སི་སྤྱི་ཚོགས་ཐོག་ཅིག་ཀ་ན་མོན་རྟ་དབང་ཆ་ན་འགའ་ཆ་ན་དང་པོ་ད་དེ་མོན་རྟ་དབང་ཀུན་ལ་ད་མ་ན། अरे हमारा धर्म से ཆོས से क्या लेना देना, ये तो लामा लोगों का काम है ཟེར་དང་པ་ནི་མོ་རེ་ཐེ་ཀ་དང་འདུག་གྲྭ་པ་ཚང་མ་ལ་མ་ན། ཁོང་རང་ཚང་མ་མ་ན་དེ་ལོ་གཅིག་ཁི་ཀོ་ལ་རྐང་ཐོ་ཅིག་ན་དེ་ནི་རྡོ་ཞིག་འཕངས་འདུག་ཡ་ནང་པ་སངས་རྒྱས་སི་པྲེག་ཊིས་དེ་ག་ནས་འོ་ན། वो उसके लिए तो लामा लोग है ना, लामा लोगों का क्या काम है ཟེར་འདུག་བ་རེ་སོ་ཆུ་ཨ། ཨིན་ནའང་ད་ང་ཏི་དེ་ལ་དྭགས་ངུ་ནི་ཨ་ད་ད་རུག་དེ་རམ་ཞིག་མེད་ད་ནོ། ཨིན་ནའང་ད་དག་ས་མ་ན་སྔ་མའི་དུས་ལ་ལྟ་ན་ལ་དྭགས་ལ་ཤེས་ན་མ་མི་མ་མང་ཆེ་པོ་རང་བཞིན་ནི་ཆོས་དེ་སྐོར་ལ་དོ་སྣང་མེད་མཁན་ཅང་ཧ་གོ་པོ་མེད་མཁན་ང་ཏི་བུ་ཟུར་ཀུན་ཨ་བ་ལེ་ཀུན་ཨ་མ་ལེ་ཀུན་མེ་མེ་ལེ་ཀུན་ཨ་པི་ལེ་ཀུན། ལེ་ཀིན་ད་ལྟའི་ཐོག་ན་མ་ན་མ་ཤུགས་ཆེན་མ་རང་བཞིན་ནི་ཤུགས་ཆེན་ནི་དད་པ་ཡོད་པ། དད་པ་ན་ངེས་པོ་ཕྱག་སྐོར་ར་ཁ་འདོན་དགེ་སྦྱོར་ཆོས་མ་ཎི་འདོན་རིན་པོ་ཆེ་རེ་ཡུལ་རེ་ཡ་མ་ན་རེ་ན་མེ་རེ་ཕེབས་དང་མི་འདུག་ལམ་མང་མེད་པ་རྟ་རེ་ཡ་ཆིབས་ཏེ་དེ་ཟུག་རེ་ཆོས་ཏེ་དེ་ཙམ་མ་ན་མ་ན་རྒད་པོ་རྒད་མོ་མང་པོ་རིན་པོ་ཆེ་མ་ན་མཐོང་བ་ཙམ་གྱིས་མ་ན་མ་ན་མིག་ན་མཆི་མ་ཤོར་འདུག་ག་ང་ཏང་ཆུང་ཙ་ན་མཐོང་སྟེ་མོང་སྟག་པོ་དེ་ཙམ་དད་པ་འདུག་ག་རེ། བདག་མེད་དཀར་པོ་ཅི་འདུག་ངེ་རང་ལས་དང་པོ་དེ་དེ་མོང་སྟག་པོ་སོང་སྟེ་མི་འདུག་ད་རེ་མ་ན། ཉིས་པ་ཁྱེད་ན་ཆོས་ལ་དོ་སྣང་མི་ཆོག་མ་ཁྱེད་ན་ཨ་ཀི་ཏབ་པོ་སི་ལི་མ་ན་ཨིན་ཊེ་ལི་ཇེན་ཊ་ང་པ་ཌ་ལི་ཁ་ཨིན་ཟེར་རེ། དུ་མ་འགྲིག་ཡ་ནོག་ཨ་མ་འགྲིག་ཡ་ནོག་དུ་དུ་འདི་ལག་མ་འདི་ཟུ་བ་འགྲུལ་པོ་ཨ་མ་འགྲིག་ཡ་ནོག་ཀྲི་ཊི་སའིཛ་ཆོ་ཅ་ལ་ཁྱེད་ན་ང་ཏང་མང་ཆ་དུ་ཁང་ཕྲུ་གུ་ནི་ཆོས་པོ་ལ་པྲེག་ཊིས་ཨང་མི་ཆོ་དོ་སྣང་ཨང་མི་ཆོ་ལེ་ཀིན་ཀྲི་ཊི་སའིཛ་ཆོ་ཅ་ས་རེ། ཡོད་པ་སང་དག་ས་དག་ས་ཕྱི་ཡར་རྒྱས་སི་ས་ཏེ་ཆ་ན་ནང་ཡར་རྒྱས་ཆ་ཆ་རེ་ཕི་ཡ་སངས་རྒྱས་སི་ཆོས་པོ་ལ་ཐོས་པ་བསམ་པ་སྒོམ་པ་གསུམ་ཀ་ཆོས་སི་མི་ནི་ཐབས་པ་ན་མེད་ཀྱག་ཨ་ལེ། ཐོས་པ་ནང་བསམ་པ་གཉིས་ཀའང་ཁྱེར་ན་ཆ་ཆ་ནོག་མ་ང་ཏི་ལ་དྭགས་སི་ན་མང་ཆ་ངེ་ཁ་ཡ་ལེ་ད་རུང་ཨང་། ད་མོན་རྟ་དབང་ངུ་དེ་ག་རུང་ཏང་དེ་ཧི་མ་ལ་ཡ་ཨ་ཟུག་གང་མེད་ན་སྒོམ་པའི་ཕྱོགས་ལ་ཁྱེར་ན་མ་ན་སུ་ཚང་མ་ན་ཆང་དེ་ཙམ་ཞིག་ཨ་ཟུག་ཞིག་ཡོད་ཐིག་མི་འདུག་ཨ་ལེ་སྒོམ་ཆ་སོ། དག་ས་མེ་ཌི་ཊེ་ཤན་དག་ས་དེ་ད་མ་ན་དེ་ཤ་མ་ཐ་བི་པ་ས་ན་ཟེར་ར་སོ། དེ་མེ་ཌི་ཊེ་ཤན་ལ་ཁྱེར་ན་མ་ན་སུའང་སྟོན་མཁན་ཞིག་ཡོད་ཐིག་མི་འདུག་ང་རང་མེ་ཌི་ཊེ་ཤན་ནི་ས་པིག་ཉམས་མྱོང་ཡོད། ངེ་རང་ནི་ཅི་ཡང་ཉམས་མྱོང་ཡོད་ཟེར་ན་ང་རི་ཨ་ཟུག་ཞིག་ཡོད་ན་ང་བེ་སིག་ཊ੍ރེ་ནིང་ཟེར་ན་མ་ཧྲན་ཏེ་ཌི་པྲེ་ཤན་སོང་མིན་མ་ན་མ་ཧྲན་ཏེ་སི་བི་ཡར་ཌི་པྲེ་ཤན་མ་ན་མ་ན་ཅི་གཏོང་ཞིག་ཨི་ཤུ་ཁག་མེད་ཨི་ཤུ་ཡི་ཀ་ཌི་པྲེ་ཤན་སོང་མིན། དེ་ཌི་པྲེ་ཤན་ནི་ན་ང་དེ་ཙ་ན་ཁྱེར་ན་ཤ་མ་ཐ་ཤ་མ་ཐ་ང་ཅིག་ཅིག་ཨེ་ཝན་གོ་ཨིང་ཀེ་ཅི་གཏོང་རེ་ལི་ཊེ་རེ་ཅར་རེ་འདི་ཟུག་རེ་བལྟས་ནས་དེ་ན་གར་ཆེན་རིན་པོ་ཆེ་ཁྱེར་ན་ཨ་ཟུག་ད་རེ་ཕྱི་རྒྱལ་ན་ཁོང་གི་བྱིན་རླབས་ལས་ས་རེ་ཤ་མ་ཐ་ཆོས་ཁྱེད་རང་སྒོམ་མོ་རེ། ཞག་མ་21 22 ཕྱིན་ན་ང་དེ་ཀྲེ་ཡོ་ཌི་པྲེ་ཤན་ནི་ན་བིང་སེ་ང་བེ་སིག་ཊ੍ރེ་ནིང་ཀམ་པི་ལིཊ་ཅོས་སེ་ཁྱེར་ན་མ་རྒྱལ་ལ་མཉམ་པོ་པཱས་སོང་སེ་དེ་ཞག་པོ་དང་དེ་རིང་ཐག་པ་དེ་ཌི་པྲེ་ཤན་ནོ་མ་ན་ལོག་སེ་མ་ཡོང་ས་རེ། ཡོད་པ་སང་ན་དེའུ་ད་ཁྱེར་ན་ང་ཏང་ཆོས་ལ་འཇུག་ཆ་མེད་ན་རང་ཡིད་མ་ལབ་སི་ཡ་དི་སྤེ་ར་སོང་བ་མ་ལ་ལེ། དེ་ཁྱེར་ན་ང་རི་སེན་ཊི་ལི་མ་ན་ང་ཨི་ཨ་ཟུག་མ་ལེ་ཤི་ཡ་ཡང་ཞག་མ་10 11 ཅིག་ཁྱེར་ན་ང་ཨི་ཤ་མ་ཐ་བི་པ་ས་ན་ཁྱེར་ན་པྲེག་ཊིས་ཅོ་བ་ཁྱེར་ན་རི་ཡུང་སྐྱབས་མགོན་ཆེ་ཚང་རིན་པོ་ཆེ་ཐུགས་རྗེ་བཀའ་དྲིན་ལ་ང་མ་ལེ་ཤི་ཡ་ང་པྲེག་ཊིས་ཅོ། འོ་ད་དག་ས་ང་ཏང་ཁྱེར་ན་འདི་ཐོས་པ་ནང་བསམ་པ་བཏང་སེ་སྟིང་ནང་སྒོམ་པ་མ་ཅོ་ན་ད་དེ་ནས་དེའུ་ཁྱེར་ན་ང་ཏི་ཌེ་ཊུ་ཌེ་པྲེག་ཊིས་ཡིན་ན་ཐབས་ཤ་ལ་ཁྱེར་ན་མ་ནག་ཅན་ཡིན་ཐི་རག་དགེ་སློང་ཁྱེར་ན་ང་ཏང་དག་ས་ནང་ཞིག་ང་ཏང་ཡག་ས་ས་ནང་ཕ་མ་ང་ཏང་ཚང་མ་ཤེས་ས་ནོག་རྫུན་བཏང་ཆ་ཁྱེར་ན་མ་ཙོག་པོ་ནོག་ཨ་ལེ། ཧྲོ་ཡོང་ཆ་མ་ན་ཙོག་པོ་ནོག་སུ་ཤེས་ས་མེད་རྫུན་བཏང་ཆ་ཙོག་པོ་མེད་རྐུན་མ་རྐུ་ཆ་མ་ན་སུ་མ་ཤེས་ཀ་ཅིག་སུ་བུང་བེ་ཡོད་འགྲོ་ལེ་མ་ན། ཐོས་པའང་ཅོ་སོ་སོ་བསམ་པའང་བཏང་སེ་འདུག་མ་ན་མ་རྐུ་རྐུ་གོ་ས་མ་ནོག་ཟེར། ད་ཕྲུ་གུ་ལ་ཁྱེར་ན་ང་ཏང་ཟེར་ནོག་ལ་ཁྱེར་ན་རྫུན་བཏང་གོ་ས་མེད་ནོག་དེ་ཡ་རེ་རྫུན་བཏང་ན་སྡུག་ཆ་ནོག་མི་ཚང་མ་ཁྱེར་ཀ་དྲན་ཤེས་ས་མ་ནོག་ མ་ན་མི་ཚང་མ་ཁེ་ན་དེ་ནས་ཨི་འདི་རྫུན་ཅན་ཡིན་ཟེར་ཁེ་ན་རིན་མེད་ཆ་ནོག་དེ་ཀ་ན་རྫུན་ལ་མ་ན་ང་ཏང་ཤ་ཟ་ནོག་ཕྲུ་གུ་ཁེ་ན་ཧ་གོ་ཏང་ར་ན་རེ། དེ་ན་ན་ཚེ་རིང་རྡོ་རྗེ་ལེ་ཨ་ཆུང་ཚེ་རིང་རྡོ་རྗེ་ལེ་ཟེར་ཀ་ཁེ་ན་གོ་ན་ཧ་ལེ། ཕྲུ་གུ་ལ་ཧ་ལེ་ཟེར་ཧ་ལེ་ཟེར་ཧ་ལེ། ཨ་བ་ནི་བཞུགས་འདུག་ཡ་ད་དེ་སྐུ་མཆོད་ནོ་པེ་ནེ་སོ་ཏང་ས་ཨོ་དེ་ཀ་ཁུག་མོ་ན་ཟེར་ཨ་བ་ནི་མི་འདུག་ཧེ་ལེ་མ་ན་མོ་ཤ་སོང་སེ་མེད་ཟེར། དེ་ནས་ཀ་ཁེ་ན་ཆོས། རྫུན། ཨ་ལེ། རྫུན་བི་ནོ། ཐོས་པ་ན་སང་ད་ཅི་ཚང་མ་ཡོད་དེ་ནོག་པ། ང་ཏང་དེ་སྒོམ་པོ་མེད་དེ་ཨོ་སྒོམ་པོ་མ་ཆོད་ན་དེ་བོ་ཁེ་ན་ང་ཏང་སེམས་ཤིག་ན་བཅུག་སེ་དེ་ནས་རང་གི་ན་གྱུར་ཅ་ཁྱོང་ཐེབས་ཡོད་སི་ཕི་ཡ་སྒོམ་ཅ་སོང་ན་ཁག་ཅན་ནི་ཁེ་འདུག་ང་རང་ང་རི་ཉམས་མྱོང་ཧེ་ས་པ་དུས་ཀྱི་ས་མེ་ནག་ཆགས་ས་ལ་དོ་ནང་ཏུར་རྒྱུན་བསམ་པ་ཅན་ནི་བཟོ་མི་འདུག་ཅ་སོ་ལེ། ང་ཏང་དག་ས་ཁེ་ན་ད་རི་ལི་ཇན་ནང་སྤི་རི་ཅུ་ཨ་ལི་ཊི་ང་ཏང་སྤེ་ར་བཏང་ན་ལེ། དག་ས་དཔེར་ན་ཧྲེ་ཀ་ང་ཏང་བསམ་པ་བཏང་ན་ཡ་ལེ་ཧྲེ་ཀ། ཧྲེ་ཀ་བསམ་པ་བཏང་ན་ཁེ་ན་ང་ཏི་སྤི་རི་ཅུ་ཨ་ལི་ཊི་ཙམ་ཅིག་ཌེ་ཝེ་ལོབ་སོང་སོང་ང་ཏང་དེ་བར་ལེ་ཝེལ་བཞི་ན་ཕེ་ཉན་ཆ་ཁེ་འདུག་བསམ་མེད་ལ་ང་ལེ་ང་རང་ན་བསམ་པ་བཏང་ཀ་ནི་སྤེ་ར་དང་པོ་ད་བྱང་ཆུབ་སེམས་དཔའ་ཚང་མ་ཨ་ར་ཧད་ཚང་མ་ནང་དེ་གང་མ་ཁེ་ན་ང་ཁེ་ན་བེ་ཀ་ཁོང་གི་ཇུ་ཏ་བཏང་ན་ག་ལི་བཏང་ན་ཅི་བཏང་ན་ཁོང་རང་བཞིན་ནི་མ་ན་ཧྲོ་མ་ན་མི་ཡོང་ཆ་མ་བྱང་ཆུབ་ཀྱི་སེམས་ཡོད་པ་ཚང་ན། ཀེ་ཊེ་གོ་རི་གཅིག་དོ། ཀེ་ཊེ་གོ་རི་གཉིས་པ་ངེ་རང་རེ་ཅི་གཏོང་ཞིག་ང་ག་ལི་བཏང་མཁན་ཅིག་ཅི་གཏོང་ཞིག་ཟེར་མཁན་ཅིག་པད་སེམས་འཁྲུག་ཤ་ཅིག་ཟེར་མཁན་ཅིག་ཡོང་ན་སྐབས་ཐོག་ཅིག་ཆིལ་ཅིག་འདི་ན་མ་ན་ཡོང་སང་ཆ། ཨ་ལེ། ལེ་ཀིན་ཅབ་འདི་ཆིལ་བོ་འདི་ན་རྒྱ་སེན་རྒྱ་སེན་རྒྱ་ནེ་ཀ་ཟུ་མ་ཉན་ཆ་ཞིག་ལེ་ལེ་ཝེལ་ཅིག་ཨོ་ཧོ་ད་འདི་ན་ཡོད་ན་དུ་ཡོང་ན་ཁེ་ན་ངའང་ཧོད་པ་ནོག་ཁོའང་ཧོད་པ་ནོག་ཡུ་འདི་ཀ་སྐག་པོ་ཆ་ནོག་བསམ་སྟེ་དེ་ཀ་ཁེ་ན་རག་ད་བཏང་ང་ཉན་ན་དེ་ལེ་ཝེལ་ཅིག་ཅིག་ཡིན་འདུག་བ་རེད། དེ་གསུམ་པ་ཁེ་ན་ཧྲོ་ཨ་མི་ཅི་གཏོང་ཞིག་ཟེར་ང་སེམས་འཁྲུག་ང་ཧྲོ་ཡོང་ཧྲོ་མ་ཐུབ། ང་སང་ཙང་ཡན་ཡན་ཅིག་ག་ལི་བཏང་ན་ཅི་ཅོ་ན་ང་ན་རྡུང་རྒྱབ་བཏང་ན་ཅི་བཏང་ན་བཏང་། བཏང་ཚར་ད་ཐལ་མ་ན་རེ། དེ་ན་བན་ཅི་ན་དེ་སྟིང་པོ་ཁ་ཏུང་སོང་སྟེ་ནང་ང་སླེབས་ཏེ་སྟིང་ན། ཨོ་ཧོ་ད་ཧྲོ་ཡོང་ལོ་དགའ་གང་མེན། ད་བཏང་མ་གར་མ་ཆོ་མེད་པ་ད་མ་དོན་དག་དུ་མ་ན་མ་འདྲི་ཡ་ན་བསམ་སྟེ་ཡང་དེ་ཀ་ད་པིག་བསམ་པ་བཏང་སྟེ་རང་ང་ཁེ་ན་ངེས་འབྱུང་སྐྱེས་ཏེ་དུ་མ་ན་མ་འདྲི་ཡ་ན་བསམ་སྟེ་ཡང་ཐོ་ར་ཞིག་ཐུག་པའི་ཀ་ད་དེ་ཡང་མ་ན་ཧྲོ་ཐལ་སོང་སོང་པ་ཡི་ས་མ་ན་ཇི་ཇི་མ་ཤོ་ཟེར། དེ་ཧྲོ་ཡོང་མཁན་པོ་ལ་རི་ཡ་ལའིཛ་སོང་སྟེ་དེ་སྟིང་ན་དོ་ལ་ཡང་མི་ཡོང་ཆ་སྟེ་ཡ་ཁེ་ན་དགག་བྱ་ཅན་སྟིང་ན་མ་ན་མ་འདྲི་ཡ་ནོག་བསམ་ཀ་དེ། སེལ་ཡོད་མཁན་ཅིག་ནང་། དེ་ནས་ཅིག་ཅིག་ཧྲོ་ཅབ་ཅིག་ཅིག་ཧྲོ་ཧྲུག་ན་ཡོང་སེ་ནང་ཁོའི་ནང་བཏང་སེ་སྒོ་ས་རྐང་པ་ཚང་མ་བཅག་སེ་ནང་ནང་ང་ཡོང་སེ་ནང་ཨ་ཧ་ཧ་མ་ཟ་ཡ་དེ་རིང་ཉན་ད་ཁོ་རང་ཞིག་ཐུག་ན་ཐུག་མ་ལ་ཡང་བཅག་མ་ན་ཧྲོ་ཡོང་ཨང་ཡོང་མ་ན་ཡོང་སེ་མ་ན་མི་ཅོར་གི་བཏང་མ་ན་ཁོའི་མགོ་བཅག་རྐང་པ་བཅག་དེ་སྟིང་ནང་དུང་དེ་ལ་ངར་ཡ་ཞིག་ཀ་ནང་གི་ཡོད་དེ་མ་ན་དེ་རིང་དམ་ཟ་བ་ན་ནམ་མ་ད་ཀ་དམ་ཟ་མ་ན་མ་ན་ཨ་རེ། ད་འོ་ཙོགས་ལ་ཁེ་ན་ང་ཏང་ག་ལེ་ཝེལ་གྱི་ཀ་འདུག་སྟེ་དེ་ལེ་ཝེལ་པོ་ད་པི་དག་ན་རང་ལྟར་གོ་ཤན་ཆ་འདུག་ཅ་ཡེ་སུན་བཏང་ཆ་ཟིན་དོ། ཅ་ཡེ་ཧྲོ་སྐབས་ཆ་ཟིན་དོ་ཅི་ཚང་ན་ཡིན་འགྲོ་ན་ཆོས་ཤིག་ཉན་ནས་དོ་སྣང་ཅོས་སེ་ཁྲིག་ན། ཏུས་ཏུས་ནང་རྒྱལ་པོ་རང་ཡིན་ན་འགྱུར་ཅེག་ཡོང་ཡོད་ན་མི་དག་ས་སེ་རང་ང་ས་སེ་བསམ་པ་བཏང་ན། དེ་ནི་ང་ཏང་ཏོ་ལ་ཨིམ་པུརུབ་མེན་ཊ་ཆ་ན་ཨེན་ཀོ་རེཇ་མེན་ཊ་ཐོབ་ཆ་ཟེ། མང་ཆེ་འོ་དེ་སྒོམ་ནང་དེ་ད་པིག་གི་སྒོམ་པོ་ཁེ་ན་ཤ་མ་ཐ་ནང་བི་པ་ས་ན་གཉིས་ཀ་པེག་ཊིས་ད་ཆ་སོ། སྔར་ནང་མ་ན་སྒོམ་ཟེར་མཁན་ཅིག་ལ་དྭགས་ཀུན་ན་མོ་ནི་རང་བཞིན་ནི་ཆོས་མི་འདུག་ག་རེ། སྒོམ་ཟེར་མཁན་ཅིག་མ་ན་ཚོར་ར་མི་འདུག་ག། ཆོས་ཤིག་ས་ལེ་ཉན་ནི་ནང་ཆ་ཆ་ས་དེ་མི་ད་དེ་བླ་མ་སྐྱེས་བུ་དམ་པ་ངོ་ནི་སང་ཁྱེད་ཅག་ནང་ཁྱེད་ན་ཐོས་པ་བསམ་པ་ཐིག་ན་སྒོམ་ཟེར་མཁན་ཅིག་ཡང་ཅ་ནང་འདི་ཚོ་ལ་སྒོམ་ཟེར་མཁན་ཅིག་མ་ན་སྒོམ་པོ་མ་ན་རྒྱན་སང་ག་ཟེར་ན་བསམ་སེ་སྐྱོ་ཆ་མེད་ན་དེ་བ་སོང་ང་ལ་མ་ན་སྒོམ་ཅིག་ཚོར་ར་མེད་ཟེར་ག་ལ་དྭགས་ལ། འོ་དེ་སྒོམ་པོ་མང་ཆ་རེ་སྐྱོར་གོ་ཆ་ཆ་འདུག་བསམ་ལ་དགེ་སློང་ཁྱེད་ཆགས་ང་དེ་ཕྲུག་ཚང་མ་ལ་སྦྱང་ཆུག་གོ་ཆ་ཆ་འདུག་ཡོ་ང་ངས་བསམ་ཡ། ཀ་ས་ཐུགས་རྗེ་ཆེ། སྐུ་ཞབས་ལེ་བཀའ་དྲིན་ཆེ། དེ་ནས་མ་གསུང་བཤད་རྒྱས་པོ་སྤྲོ་པོ་མཉམ་པོ་ས་ལ་མཛད་བཀའ་དྲིན་ཆེ། དེ་ནས་ད་བདེན་པ་ཨི་ཀ་ནས་ཚང་མ་དེ་རིང་མཁྱེན་དགོས་ཤེས་ཁག་ཆེ་ཤོས་ཅིག་ད་ང་ད་ད་སང་ཁོང་གསུང་བཤད་ལ་ང་ད་ཨ་རུ་ན་ཅལ་ལ་ད་ཁོང་གཞུང་ལ་སྤ་སྐྱོད་པ་སང་ཀ་རོང་ས་བཞུགས་ཏེ་ང་ད་ཁྱོང་ན་ཨ་རུ་ན་ཅལ་ལ་ན་ང་ད་ཆོས་པོ་བླ་མ་ཅོ་མི་ལས་ཀ་ནས་ནོ་ཟེར་ཏེ་མོལ་ཆེས་བོ་ཁོང་དངོས་སུ་མྱོང་སྟེ་དེ་ནི་ང་ད་ད་ལ་དྭགས་སི་ནང་ཁོ་ཅི་ན་ད་ང་ད་མེད་པ་ནོག་ད་མང་ཉུང་ཐོག་ནས་ང་ད་ཆོས་ཟེར་མཁན་པོ་བླ་མ་ཅོ་མི་ལས་ཀ་ནས་ནོ་ཟེར་མཁན་དེ་མང་ཆེ་སྤེ་ར་རིག་ད་ཡོང་ཉུང་ཉུང་ཅིག་ཚོར་ཡ་ལེ། ཡིན་ན་ད་ཁོ་ཚང་མས་ཟེར་ར་ནོ་ཟེར་ན་ད་ཟེར་ཤེས་ཤེས་མ་ནོ། ཡིན་ན་ད་ང་ད་ཆོས་ཟེར་མཁན་པོ་བདེན་པ་དག་སང་ཁོང་མོལ་མཁན་ནང་བཞིན་ག་ཟུག་ཞིག་ག་ནམ་ཞིག་བཀོལ་དགོས་ཟེར་དེ་ནང་ནས་ང་ད་ད་སེམས་པོ་བསྒྱུར་བཅོས་བཏང་ཅེས་བཙོག་པོ་མེད་མཁན་ཅིག་སུ་རྒྱལ་ལ་བསྒྱུར་ཅེས་ཤིག་ཡིན་པ་ད་ཚང་མ་མཁས་པའི་བགྲོ་གླེང་རིམ་པ་དང་ཨ་ནི་ད་ཚང་མས་མཁྱེན་པ་སང་དེ་ནི་བདེན་པ་ངོ་མའི་ཆོས་ཅོ་ཅེས་པོ་ག་ཟུག་ཞིག་ཡ་ཅོན་དེ་ནང་ནས་ད་ ཁག་ཆེ་ཤོས་ཅིག་ང་ཏང་ད་སྔོན་ལ་དྲི་བ་མང་པོའང་སླེབས་འདུག་པིན། མདང་དེ་རིང་ད་ཡོང་འདུག་ང་ཏང་ཨ་ནི་ཆོས་ཆོ་ག་ནུ་ནང་རྩོག་པོ་འདུག་ཟེར་ཆ་ཞིག་ང་ཏང་དྲི་བ་མང་པོ་ཡོང་འདུག་ཡ་ལེ། དེ་སོང་པ་སང་བདེན་པ་ང་ཏང་ཆོས་ཆོས་ཅེས་པོ་ག་ཟུག་ཞིག་ཡིན་མིན་མཁྱེན་ཏེ་བཅོ་ན་ཨ་ནི་དངོས་གནས་ང་ཏང་ཐོས་རྟགས་ཞི་ཞིང་དུལ་བ་སྒོམ་རྟགས་ཉོན་མོངས་མེད་པ་ཟེར་མཁན་པོ་གསུངས་པ་ནང་བཞིན་ང་ཏང་ཧ་ལས་ཤེས་ཤིག་གོ་མཇལ་བ་ཙམ་གྱིས་ང་ཏང་ཨ་ཟུག་སྐྱོད་ཅེས་ཟེར་ནོག་ཧ་ལེ། དེ་ནི་ང་ཏང་དེ་མིན་ནི་ད་ང་ཏང་ཉོན་མོངས་མ་ཟད་སེན་མོ་ཟད། ཉོན་མོངས་མ་ཟད་བ་སྤུ་ཟད་ཟེར་ཅེས་ང་ཏང་གསུང་ཅེས་སང་ཡོད་དེ་ནོག་དེ་ནང་བཞིན་ཅིག་ང་ཏང་ད་ཅིག་ཕི་ལོག་ན་ད་ཁོ་ཀུ་ཅོ་བཏང་སེ་ཡ་སྡོམ་པ་སྐྱོར་ཅེས་ཟེར་འགྲོ་ཡ་ཕྱག་མཆོད་མེ་ཕུལ་ཅེས་ཟེར་འགྲོ་དེ་ཚང་མ་ང་ཏང་དགེ་བ་མེད་པ་ནོག་ཟེར་དེ་མིན་ཀྱག་ག་ལེ། ཡིན་ན་ད་བདེན་པ་དེ་ཡིན་ཅོན་ཅོན་ཅིག་ད་རེས་ང་ཏང་རྒན་ལེ་ནི་ཇུ་ཁན་ཙོགས་ལ་དེ་བསོད་ནམས་དང་ཡེ་ཤེས་སི་ཚོགས་བསགས་ཅེས་དེ་ནི་ང་ཏང་དེ་ཡིན་ནི་བརྟེན་ཏེ་ང་ཏང་སངས་རྒྱས་སི་སྐུ་སྒྲུབ་ཅེས་དེ་ཚང་མ་གསུང་བ་མི་རག་ལེ། སོང་པ་སང་ང་ཏང་དེ་ཙོགས་སི་ཀ་ནི་ང་ཏང་ཀུ་ལེ་ཀུ་ལེ་འགྱུར་བ་ཞིག་མ་ཡོང་ན། དེ་ནི་ང་ཏང་དེ་སྔོན་ལ་ད་ངས་ཆུང་ཙ་ན་མང་པོ་མཐོང་ཤེས་ཟིན་པ། དེ་ནི་ང་ཏང་ཞིང་ང་ཆུ་བཏང་ཙ་ན་ཡ་འོལ་ཅིག་ཡིན་ན་དེ་ཟུག་ཞིག་ནས་ཡིན་ན་ཡང་ཁ་ཅིག་ཙེག་ཞིག་མ་འགྲིག་པའི་ཁར་ཙོག་པོ་རེད། ད་ལྟོས་སང་ཁོང་རྒྱ་གར་ལ་མཇལ་ལ་སོང་ཀྱག་མ་ན་གཅིག་གཅིག་མཇལ་ཡོང་ཀྱག་གཉིས་གཉིས་མཇལ་ཡོང་ཀྱག་ད་དེ་རིང་མཇལ་ལེ་མཇལ་ལེ་ན་ལྟོས་སང་ག་ཟུག་ཅིག་འདུག་ཁར་ཙོག་ཅིག་འདུག་ཟེར་ཆ་ཞིག་སོང་པ་སང་ང་ཏང་ཙམ་ཅིག་ཁོ་ཅི་བཅོ་ན་ང་ནི་ཁོ་བཅོན་བཅོན་ཅིག་དག་སམ་ད་སྒོམ་ཟེར་ཅེས་པོ་ང་ཏང་འུ་ཟུག་ག་ཅིག་ཐུགས་བསམ་ས་ལེ། ཀ་ང་ཏང་ཆོས་པོ་ཚོར་ཏེ་འོ་ཙེག་ཞིག་ལག་ལེན་ལ་ཁྱོང་ཤེས། ད་སྒོམ་ཟེར་ན་ང་ཏང་ཅིག་གོམས་འདྲིས་ད་ལག་ལེན་ལ་ཁྱོང་ཁྱོང་ཁྱོང་ཅེ་ན་ཁོ་པན་ཅེ་དེ་ལ་སྒོམ་ཤ་ཅེས་ཟེར་ན་ཁོ་ཅི་ལ་ཞིག་བཅོ་ན་དེ་ནི་ང་ཏང་དག་སམ་སྒོམ་ན་ལ་བར་མ་གྱུར་ངོ་དེ་གང་ཡོད་མེད་ཡིན་ཟེར། ང་ཏང་སྒོམ་སྟེ་སྒོམ་སྟེ་ཤ་ན་ཁོ་ཅི་ནང་མི་སྒྲུབ་ཤེས་ཤིག་མེད་པ་ཡིན་ཅེས་འདུག་བ་ལེ། སྐྱོད་པ་དེ་ནི་ང་ཏང་ཆོས་ཟེར་མཁན་པོ་དེ་ཞིག་མེན་པ་ཅིག་ཁོ་བླ་མ་བཅོས་མའི་ལས་ཀ་ནས་ནོག་ཨེ་ང་ཞ་གོ་ཤེས་མ་ནོག་ཁོང་ལས་ང་ཞ་ཅི་ལོ་ད་ང་ཏང་ལ་དྭགས་ས་ཨི་ཟུག་ཟེར་ཅིག་ཡོང་འདུག་པ། མི་ནག་པ་ཡིན་ནོག་ང་ཞ་ཉན་ཅེས་མེད་ཀྱང་དེ་མ་ནི་མ་སང་ང་དག་ས་སངས་རྒྱས་སི་རིགས་ཟེར་མཁན་པོ་ཚང་མའི་རྒྱུད་ལ་ཡོད་པ་སང་ཚང་མས་ཨ་ནི་ཐུགས་བརྩོན་མཛད་ན་ཐུབ་ཅེས། དེ་ནི་ད་ང་ཏང་ཙམ་ཞིག་ང་ཏང་ལ་དྭགས་སི་ན་མཁས་པ་ནོར་བུ་ག་ཟུག་ཡོད་མེད་ད་དེ་རིང་ཚང་མས་ངོ་ཅེས་སྐྱོད་དོ་ནོག་ད་རུང་མཁས་པ་ནི་མཁས་པ་མང་པོ་བཞུགས་སེ་དེ་ནོག་དེ་ནི་ད་ཚང་མ་ལ་ཐུགས་རྗེ་ཆེ། དེ་ནི་དུས་ཚོད་པོ་ཟུག་ཤེས་སྐྱོད། དེ་ནི་ད་མཐའ་མཇུག་པའི་ཀ་ང་ཏང་དེ་ནི་སེམས་བསྐྱེད་ཚོགས་པའི་